အောက်စုတစ်ကပထမဆုံးတစ်ခါစာနေပါတဲ့ introduction ကိုပြောပါမယ်ပြီးတော့အောက်စုနှစ်ဆွေးနွေးပါမယ်ပြီးတော့အောက်စုသုံးရှိပါတယ်ပြီးတော့မှနောက်ဆုံးအောက်စုနှစ်နဲ့သုံးနဲ့ပြီးတော့အပူချားလေ့ကျင့်ပြီးတော့တဲ့အခါမှာအောက်စုတစ်က ဆိုပြီးတော့ရှိပါတယ်အဲ့ဒီအဆင့်ရှိပါတယ်ဟုတ်ကဲ့အခုကျမကမနေ့ကစံပယ်မှာပြောခဲ့တာရှိပါတယ်ကျမကအပြုနှစ်အနှစ်သင်ခန်းစာကိုပြောထားတာရှိပါတယ်အဲ့ရဲ့အဓိက main thing က classroom teaching ဖြစ်ပါတယ်ကျမရွေးချယ်ထားတဲ့အဲ့တော့ဆရာကြီးဆရာမကြီးတို့က စင်ပွားမှာ classroom teaching type ရဲ့ format ကဘယ်လိုမျိုးလဲအပြန်အလှန်ဆွေးနွေးတာရှိမယ် clip ကိုရသားစေရင်တဲ့ challenge တွေရှိမယ်နောက်ဆုံးစရင် citation strip ကိုတွားမယ်အဲ့အဲ့လိုမျိုးလေးကျမကရွေးထားတာဖြစ်ပါတယ်ဟိုကျန်တာကတော့ဆရာကြီးဆရာမကြီးတို့သဘောပါဘာလို့လဲဆိုတော့ကျမကအဲ့လို idea နဲ့ရွေးထားတယ်အဲ့ဒါဘာလို့ကျမယူရတာလဲဆိုရင်21st century skills မှာအဲ့လိုအချက်အချက်တွေနဲ့တွားတာဖြစ်ပါတယ်ဟိုဆရာကြီးဆရာမကြီးတို့ရရှိမယ်ဟို teacher guide မှာလည်းအဲ့ဒီ format နဲ့တွားထားတာဖြစ်ပါတယ်အဲ့ဒါကြောင့်ကျွန်မက classroom teaching ကဘယ်လိုမျိုးရှိလဲဆိုတာကိုဆရာကြီးဆရာမကြီးတို့ကဒါနမူနာ sample ကျွန်မယူရတဲ့အကြောင်းကိုရှင်းပြထားတာဖြစ်ပါတယ်အဲ့တော့ဆရာကြီးဆရာမကြီးတို့ရဲ့ဒါသင်ခန်းစာအခြေအနေပေါ်မူတည်ပြီးတော့လဲအစီအစဉ်တွေလောက်ပါလို့ရပါတယ်တော့ classroom teaching ကဒီ format ကအရာကျွန်မကအဲ့ဒီအိုင်ဒီယာနဲ့သင်ခန်းစာကိုရွေးပြီးတော့ sample လောက်တာဖြစ်ပါတယ်အခုအရင်ဆုံးဆရာကြီးဆရာမကြီးတို့ အခုနဲ့ဆွေးနွေးလိုက်ပါနော်15မိနစ်ဆိုရတာဒီနော်15မိနစ်နော်15မိနစ်နဲ့အရင်ဆွေးနွေးလိုက်ပါနော်ဥစားပြီးတော့မှာနော်ကြိုက်တဲ့မိုက်ကို15မိနစ်နဲ့ကိုယ့်ခုနဲ့ကိုဆွေးနွေးမယ်အကြောင်းအရာလေးရပါမယ်နော်နောက်မိနစ်30ဆွေးနွေးခြင်းမိနစ်30တခွဲကို7မိနစ်7မိနစ်ဆိုရလား15မိနစ်ပါအခု7မိနစ်တော့ပါ7မိနစ်ပါပြီးရမှာပေါ့နော် ခဏနိုင်ပါကျမတို့ကနှစ်မျိုးဝင်ရပါမယ်အင်ဖိုနဲ့ရက်ဒီချီရဲ့ဟိုသူ့ကိုအချိန်ခဏနဲ့ပြေးမယ်ဒီမှာတီချင်းရဲ့ပရက်တစ်မှာအချိန်များများယူပါမယ်အဲ့လိုမျိုးကျမကြီးဆက်ကျမကြီးကအခုဆိုးထုတ်တဲ့ကိုချင်းစဉ်းစားပါမယ်ပါတယ်အဲ့တော့ကျမရဲ့သဘောကဒီအုပ်စုတင်းနှစ်သုံးဒီသင်္ကန်းစာကောင်းတဲ့တူတွေကိုအတူတူပူးပေါင်းဆောင်ရွက်သွားတာဖြစ်တယ်အဲ့ဒါကြောင့်အချင်းချင်းချိန်ဖို့လိုပ
ဒါအတူတူကဆိုပြီးတော့ခေါင်းစဉ်တစ်ခုရဲ့တူဦးရပဲသွားရဲဆိုရင်ရွေကျဲဖြစ်ဖြစ်ကျင်ပါတယ်အားလုံးဆိုရင်တူရဲတူရဲဆိုရင်လည်းမြောက်အကောလုံးနည်းနည်းလေးမြောက်ပြောသွားရဲဆိုတဲ့သဘောကိုကျွန်မကကြည့်ရတာဖြစ်ပါတယ်အဲ့လိုမျိုးဆိုရလာပြီနော်ဟို introduction ကတမျိုးပြောဟို teaching ပိုင်းကတမျိုး practice ကတမျိုးဆိုအားလုံးကွဲမှန်းနေလို့မရပါဘူးအကြောင်းအရာချိန်လက်ပြီးအကုန်လုံးစာအုပ်မှာချက်လက်စီတာလို့မျိုးအားလုံးစုစုသိနေဘာလို့ဒီလိုရအတူသွားတာလို့ဖြစ်စေနေပါလဲရပါလားမသိတော့အဲ့တော့အချင်းချင်းဟိုဘာကောင်းတင်ရဘယ်လိုလုပ်မလဲဆိုတာကိုအချင်းချင်းသူ့ဝေးတိုင်းလိုက်လို့ရပါတယ်ပြီးတော့10နာရီ17နာရီ20မှာပြန်ဆိုင်ရတာ10ဒီထပြောပြတာကလေကိုကဘာသာစကားလို့ကိုကပြေးချင်ပါတယ်ဘာသာစကားနဲ့ပြီးတာတော့လေအဲ့တော့ကြောက်စားတယ်ကျွန်မထပြောမနေနဲ့ဆိုပြီးတော့အခုထပြောလိုက်တာပါဒါပေမဲ့အင်းငယ်ငယ်လေးတွေဆွေးနွေးကြရလေရှိကြပါလေအခုကကျွန်မက intro ဆိုတော့ဒီဟိုကျွန်မပြောတဲ့အချိန်မိနစ်20လောက်ပဲလုံးမလားမလို့ပါနော်အဲ့ဒါဒီတစ်ချက်တည်းကျွန်မကွာပြီလို့ထပြောတာအဲကြောက်စားကိုကျွန်မတို့ချက်ကိုစပြီးတော့တင်နေဆိုရင်မင်းရီဆံမတွေလမ်းညွှန်ထားတဲ့အတိုင်းပေါ့နော်ဒီကြောက်စာကိုဘယ်အချိန်လုံးဒီကုဆံမတို့တင်တဲ့သင်ရန်စာကမြန်မာကြောက်စာနော်ကြောက်စာတွေမှာကမျိုးမျိုးရှိတယ်ဘုံကြောက်စာတွေရှိတယ်နော်ပါဠိလိုရေးထိုးထားတဲ့စာတွေလည်းရှိတယ်ဖြူကြောက်စာတွေလည်းရှိတယ်ဒါပေမဲ့အခုဆံမတို့တင်တဲ့ဟာကတော့မြန်မာကြောက်စာဖြစ်တယ်ဆိုတော့ပထမဆုံးပြောဖို့လိုတယ်ဒီမှာအမြန်မာကြောက်စာတွေကိုဘယ်တဲနေမှာနော်ခလေးတွေမင်းတို့ခလေးတို့မင်းနဲ့ပေါ့တင်ခဲ့ပြီးပြီလေဟဲကြောက်စာတွေကိုသင်ခဲ့ပြီးတော့ပြတော့ခလေးတွေကသူတို့ကျမတို့ဒီဟိုဟာတန်းတော့ level နဲ့ရင်းနှီးမှုမရှိတော့မသိဘောเนาะဟိုခလေးတွေရှာတော့ဟိုသင်တဲ့ဆရာဆရာမတွေရှာတယ် reply ပြန်လာမယ်လို့ထင်ပါတယ်သူတို့ကလက်တွေ့သင်နေတဲ့လူဆိုတော့ကျမတို့ကဘယ်တန်းမှာဘယ်ကြောက်စာတွေကိုသင်ပြီးပြီဆိုပြီးတော့သူတို့ရှာဟို reply ပြန်လာမယ်လို့ထင်ပါတယ်เนาะအဲ့တော့ဘင်းလေး
ရင်ပြေးလိုက်မယ်ပေါ့ညီမတို့ဘယ်ကြောက်စာတွေကိုဘယ်တန်းနေမှတင်ဘူးလဲအခုဒါညီမတို့လေးလာမှတော့ညောင်ရန်ကြီးသမီးကြောက်စာအော်ညောင်ရန်ကြီးသမီးကြောက်စာမြန်မာကြောက်စာကိုဘယ်မှာတွေ့ရလဲဆိုတော့ပကံဒေသမှာရှိတယ်ဘုရားပထိုးတွေမှာမြန်မာကြောက်စာတွေအများကြီးတွေ့ရတယ်နော်အဲ့တော့ကြောက်စာတွေထဲမှာအစောဆုံးကြောက်စာကဘာလဲတိလာအဲ့ဒါတွေတစ်ချက်နဲ့မင်းမယ်ပေါ့နော်အစောဆုံးကြောက်စာဆိုတော့တက္ကရာခိုင်းမှာပါတယ်ဘာလို့ကသူတို့ဟိုတန်းတို့11တို့မှာတင်းမိသားတွေဖြစ်ကျင်ဖြစ်ပါမှာဘာဖြစ်လို့ပြန်ပြီးတော့နော်ဒီဟိုဗာသတိရအောင်ပြောတဲ့အနေနဲ့ပြန်ပြီးတော့နှိုးဝါဖြစ်တဲ့အနေနဲ့အဲ့တော့ခရီးတွေကိုမေးခိုင်းမယ်ပေါ့နော်ကြောက်စာတွေမှာဘယ်ကြောက်စာကအစောဆုံးကြောက်စာလဲတက္ကရာနော်ခိုင်းမှာတိကျပါတဲ့ကြောက်စာနော်ဒီအစောဆုံးကြောက်စာတော့ပေါ်တော်မူပြားလို့ပြောတယ်ဒါတွေကဒီမှာပြန်ပြီးတော့ရှင်ကျမကိုပြန်ဆွေးနွေးလို့ရတယ်။နော်ဒါကျမကရမ်းမဲ့အစင်ဟိုမြင့်နေဆိုတာဒါတက္ကသိုလ်မှာတည်ရဲ့လို့တင်တာဟုတ်နော်။အဲ့တော့ဒီဒါမဲ့ဒါတွေကဒီတက္ကသိုလ်တန်းကနေဒီ grade 12ကိုရောက်လာပြီဆိုတော့အဲ့ဒါပြောသင့်တယ်လို့တော့ထင်တာပဲနော်။အဲ့တော့ဒီကျောက်စုကိုဗာလဲကျောက်စာတွေကိုဗမာတွေ့ရလဲဗကံကျောက်စာတွေတွေ့ရတယ်ပေါ့နော်ဗကံမှာရှိတဲ့ဗျာမထိုးတွေမှာကျောက်စာတွေအများကြီးတွေ့ရတယ်အဲ့ဒီကျောက်စာတွေကဗာကျောက်စာတွေနေများသောအပြင်ဟာအလူမတန်းတင်ကျောက်စာတွေများတယ်အဲ့တော့အဲ့ဒီကျောက်ဗကံမှာတဲ့ကျောက်ကျောက်ထက်မှာရေးထိုးထားတဲ့ကျောက်စာတွေကိုအခုညီမတို့လေရင်နဲ့ရေးပြီးတော့စာအုပ်ကြီးတွေထုတ်ထားတယ်အဲ့ဒီစာကဥငိမ့်မောင်ပေါ့နော်ငါးတွဲရှိတယ်အဲ့တော့ဗကံဆိုရင်တော့ဟုတ်ကဲ့အတွဲတည်းအတွဲငယ်တော့မှတွေ့ရမယ်เนาะတွေ့ရမယ်အဲ့စာအုပ်တွေယူလာဖို့ကတော့စိတ်เจ้าနေမှာရှိမှာမဟုတ်ဘူးเนาะအဲ့တော့ပြောဖို့ပဲဒီဦးငိမ့်မောင်စာအုပ်တွေထဲမှာလည်းရင်းနဲ့ရေးထိုးထားတာတွေရေးထားတာတွေရှိတယ်ပြီးတော့မြမဗကံကျောက်စာလည်းရွေးစဉ်ရှိတယ်အဲ့စာအုပ်တွေဒါရောက်စာအုပ်တွေညှို့ရမှာပေါ့အဲ့ညှို့တာတော့ဒီတက်ကတ်ပေါ်ရင်ဘာလို့စာအုပ်တွေရှိနေလဲเจ้าနေမှာရှိလားမရှိလားမသိဘူးဒါပေမဲ့တော့သူတို့တွေနားထဲမှာဒီစာအုပ်တွေရှိတယ်ဆိုတာပြီးသွားအောင်ပြောမယ်เนาะပြီးတဲ့အခါမှာဟိုဒါကဒီဟာပေါ့เนาะဟိုကျောက်ဗကံကျောက်စာဆိုတာဘာလဲပေါ့ကျောက်စာတွေမှာဗာကျောက်စာတွေရှိတယ်လေပေါ့နော်မြမကျူနဲ့ရေးတာတွေရှိတယ်ပါဠိလိုလည်းရှိတယ်เนาะအစောဆုံးဗာကျောက်စာတွေလည်းပြောမယ်ပြီးတော့ရှိရင်ဗကံကျောက်စာတွေကမှာเนาะတွေ့ရလဲဆိုတာပြောမယ်စာအုပ်တွေပြောမယ်ပြီးတော့ရှိရင်ဒီညောင်ရင်းသမီးကျောက်စာကိုခလေးတွေကိုဖတ်ခိုင်းမယ်เนาะဖတ်ခိုင်းတဲ့အခါမှာဟိုဟာပေါ့အကုန်လုံးဟိုဟာမလို့ပြောလို့ခင်းနေကိုတဒန်းပေါ့ရိုးတစ်ခုကိုတပိုင်းပေါ့အဲ့လိုလိုမျိုးဖခိုင်းပေါ့သူတို့ဘာသာမလို့ရှိနေအကုန်လုံးဖတ်ရတယ်ဒါမြတ်ဟိုကျမတို့ငင်းရတယ်လို့ဒီစာရီကိုဖတ်ရတယ်เนาะသူငင်းတဲ့လောက်ဘာလို့တဒန်းလောက်တည်တယ်ဒီသင်ရိုးစာရီကိုဖတ်ရတယ်ဒါပေမဲ့အဲ့တော့ကတော့ကိုကစာမကျွမ်းသေးတာနဲ့ကြောက်တာနဲ့တော့အတန်းကြီးတာတော့လည်းဘာဖြစ်လဲဆိုတော့အိမ်ငိုင်လာလို့ဟုတ်လားအိမ်ငိုင်လို့စိတ်မဝင်စားဘူးကလေးတွေကเนาะအဲ့တော့စိတ်ဝင်စားလာအောင်သူတို့ဒါပြီးလို့ရှိရင်စာမင်းမှာเนาะတော့ကိုအပိုင်းကဘယ်အပိုင်းနဲ့ကြားကျင်တဲ့အပိုင်းကြမယ်ဒီဘိုင်းကပထမပိုင်းနော်ပထမတစ်ပိုင်းကြာပြီမေနောက်နှစ်တန်းကိုဆက်မပြောမေဟလာဘယ်ပိုက်ကိုဆက်ဖက်ဆိုပြီးတော့အဲ့ဒါမှသူတို့နင်းနေငါတို့ကဘယ်အပိုက်ကိုဖက်ရမလဲဆိုစိတ်ဝင်စားမယ်ထင်တာပါတော့အဲ့ဒါလိုမျိုးလေးဖြစ်လာမေဆက်ဖက်ပြီးတော့မှဒီစာရဲ့ဒီညောင်ရည်သမီးရဲ့တော့ဒီဟာကိုရေးထိုးတာလားဘာကြောင့်လို့ထင်လဲဆိုပြီးတော့ကလေးတွေကိုတစ်ချက်မေးလိုက်မယ်မဒီဟာလေးဒီပိုင်းကျမပြောပါမယ် intro ဆိုတော့လေကျွန်တော်ဟိုတို့ teach ကြတော့သင်တဲ့လူတွေကတော့ဒီဟာကိုပြန်စိတ်မယ်လို့နော်ထင်ပါတယ်ဒါတော့ intro မလို့ကျမဒီအချိန်တော့ပဲသွားမယ်လို့နော်ဟိုရည်စူးထားပါအဲ့ဒါကျမပြောတာကဆရာမဆောင်းတာအောင်မသူဘာလို့ရလဲဆိုတာကျမကိုပြန်လဲညွှန်ပါအဲ့ချိန်မှာဘာ intro မှာဘာလို့သွားသေးလဲပေါ့နော်အဲ့ဒါလေးတကယ်ပြောတာပါဟုတ်ကဲ့ကျမနဲ့ပတ်သက်ရေးဘလို့ဒါအသိပညာရေးချရှိရတဲ့အကဲဆန်းတဲ့အနေနဲ့တော့ရေးရင်အဆင်ပြေမလားအဆင်ပြေဘလို့မဘလို့ဟာလေဟောဒီအခုပြောရတဲ့စကားတွေသူတို့မေးရမယ်ပေါ့သူတို့မေးရမယ်ကျမနဲ့ပတ်သက်ရေးဘုရားဘလားအများကြီးပါအများဆုံးရှိတတ်လေ။ကျောက်သားအများစုကိုရှိရနေရမယ်နေရာတွေကိုခံရစီနေပုံစံကိုရောက်ပြီးသားပေါ့နော်။ဒါကတော့ဟိုကျေးဇူးတင်ပါတယ်။ဒါကတော့ကျမကအခုတို့ပြောရတာလေ။ဆရာမတွေကိုစိတ်ကြောင်းကဆရာမတွေကိုကျမတို့ပြန်ပို့ချတဲ့အခါမှာလေဒီမေးခွန်းတွေနဲ့သွားပေါ့။ဒါပေမဲ့အဲ့ဆရာမရာဒီမေးခွန်းတွေသူတို့ရှိဖို့လိုတယ်။ပြီးတော့မှသူတို့ကတော့ခလေးတွေကိုပြန်မေးပေါ့။ဒါမှမဟုတ်ငယ်ကျမကပို့ချရတော့မယ်ဆိုလို့ရှိရင်ဆရာမတွေကိုပဲလို့မေးရမှာပေါ့။ကျမတို့ကျမတို့အဲ့လိုမေးရမှာမဟုတ်မတရားကျမအပြူနဲ့နဲ့သင်ကန်းစာမှာကြာတော့ဟိုကျမစဉ်းစားတာပေါ့နော်ကျမစာသင်ကန်းနဲ့ကိုသွားမေးမသွားခင်ကျမဆရာကကြိုတင်ပြင်ဆင်ပုံဆိုတဲ့အပိုင်းလေးရှိရပေါ့ဟိုကဆရာမကြီးကကြာတော့စာသင်ကန်းနဲ့ကိုမသွားခင်ကြိုတင်ပြင်ဆင်ပုံအနေနဲ့ဆရာမကြီးအနေနဲ့ဘာတွေပြင်ဆင်လဲဆိုတာလေးကိုဟိုအရင်စဉ်းစားနေတဲ့အပိုင်းပေါ့တကယ်လို့เจ้านี่มาสัญญีไล่တယ်มาဒါတွေစဉ်းနေမရှိတော့ဘူးကျမတို့เจ้าเนี่ยတက်ခွေတွေကတုံးနေတယ်ငိမ့်ပါငယ်စာအုပ်ကြီးတွေမရှိတော့ဘူးလို့ကျမရေးအနေနဲ့ခုနတွေးထားရဲဆိုရင်ကလေးတွေကိုလည်းကြောက်သွားစေချင်တယ်ဆိုတဲ့သဘောကိုဆရာမကြီးကစင်ပွားတင်တဲ့မှာပြောမယ်ပေါ့ပြောတဲ့ခါကျရင်ကလေးတွေကအင်တာနက်အရန်သုံးနေပေါ့နော်
โอ้มาเลยมาโอ้จะเลยมาตรงเนี่ยอินเทอร์เน็ตตรงนี้พี่ตัวดีเนี่ยข้าใจอินเทอร์เน็ตที่มาชีเดียร์ชาจีเจ้าสายเรียนมาดูชีร่างก็ประกันเจ้าสายเรียนมาชีเดียร์ประกันมาเลยชีเดียร์อย่างพูดละเรื่องนี้เปล่าอะไรเลยเป็นมาชีเดียร์ชาจีตัวท้าสุดเลยโอ้กูตีงานจังยังยังจะมีเจ้าสาวสุดเลยเป็นมาชีเราเกะอะไรเลยชาจีไล่เลยไปคลีเดียร์อินเทอร์เน็ตกูเลยจะเลยมาตรงหน่อยอันนี้ไม่ยาวเลยตัวเล็กจริงเปล่าอยากเกะโอ้สามเดือนนี้มาโอ้
ဒီကျွန်တော်တို့ရဲ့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 
ก็ได้จุดเด่นเป็นเส้นบ่งส่วนไหนที่มาอันนั้นเรียกเทน่าบีโร่จุดโน้นยามิวตัวเมื่อเชิงการเชียงเชียงมาดีด้วยก็เส้นทางบีโร่ปกติเส้นนี้เชียงเลยตีนั้นมาเชียงบีไปเลยก็ใช่เพราะเรื่องมันมิวเส้นทางบีโร่คลีบุรุยามเลยคลีชิวตัวเมื่อเชิงการเชียงเชียงมาดีเชียที่สาวบุรุยาวตัวเมื่อส่วนนี้แล้วเลยก็จุดเด่นเส้นทางว่าเชียงก็จุดเด่นเป็นเส้นบ่งไปเชิงตีนั้นจะเชิงติด อะไรก่อนเนาะโอ้ยมาที่เชียงรายมั้งว่าพี่ทำไมตัวเด่นที่เชียงรายก็ตัวว่าแต่มาว่าดีมากป้ายเนี่ยคนอื่นไม่ก็รู้ว่าพี่มาไม่รู้ตัวเด่นที่เชียงรายเราเป็นเชียงรายเลยเดี๋ยวไปโอ้ยเชียงรายกูเด่นได้เลยด่ากันแต่เนี่ยหัวแบบบอกใส่มาว่าอะไรก็อะไรกูพี่อะไรด่าใส่มาเลยเราไม่โซโล่ก่อนเนาะโซโล่ใส่มาเราเชียงรายใส่มาเราไม่เล่นที่เชียงรายจะมากันจะมาดีกันสุดท้ายแม่สวยเนาะเดี๋ยวเชียงรายเนี่ยแหละกูเลยเนี่ยกูเชียงรายเนา
เดี๋ยวช้ามาบ่รู้เลยตัวเลยเดี๋ยวช้าพิมพ์เสร็จนะกูโดนทางมาตัวเราไปมาสุกเอาเลยตัวไปได้ตะกุตะกุจริงๆสายแบบเดียวกูว่าเลยกูจะมาว่าอยู่ว่าไหมอะไรเดี๋ยวตัวเราเปลี่ยนว่าพิมพ์ไม่สุกเลยตัวเลยว่าสิ่งที่สิ่งนี้นะบ่เนาะว่าจะอินโทรอะไรเราไปเนาะว่าจะว่าจ้ามาสามไม่เสร็จสามไม่เสร็จสามไม่เสร็จโอ้สามไม่เสร็จกันเลย สามไม่เสร็จกันเลยสามไม่เสร็จกันเลยพักการมีมาสามไม่เสร็จดูเขาเลยใช่ไหมเขาเลยดูเช่นเดียวกันโอ้ใช่สามไม่เสร็จใช่ใช่ไหมว้าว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 ว้
samuai dua le, tu sendiri tipi dah pilih me, eh alam jolili bawa. Kau ni bagai jauzah ni jauz. Jual biro mah, sama ini saya guna, nak mah biro nak kau mesti dua jauh sahaja, pakai ni mah sama ini saya. Siapa yang knowledge ni dek? Jadi biro mah. Sari, sama ini saya biro mah. Sama ini saya biro mah jauh sahaja. Jadi, apa pula tu? Di sampai saya buat dulu ya, ayam pelan pelan tu. Okay, saya ni memang dulu ni, memang dulu yang tapi lupa ni dia matu jadi, memang dulu jadi, alam memang dulu jadi. Okay, saya semua lo kenali, semua jadi. ว่าเยี่ยมว่ามึงดีลาบีโดมีอะไรบ่กูชาไม่รู้จะพูดที่ไหนเพราะเนาะเดี๋ยวกูจะมาเลยที่จริงจะมีอะไรทำอะไรจ้ะเราคุยกันแล้วกูน่าเจ้าสาวจ้าไม่บอกเนาะยอมไหมเลยพี่รู้ชีรู้จริงโอ้เจ้าสาวพักใครไม่พอเจ้าสาวพักใครรู้จริงสามไม่ใช่กูยอมไม่พอสามไม่ใช่กูยอมเลยกันมาโอ้กูว่าแบบเดียวถ้าเราทะเลได้ใช่ไหมใช่ไหมเนาะทะเลใช่ไหมใช่หรอไม่ยอมไม่ยอมยอมนะกูว่าแบบยอมนะ เดี๋ยวเราจะเอาจีเนาะคุณเดี๋ยวมาอย่างนี้นี่มีเจ้าสาวว่าแต่แกแกขี้มาเยอะดูท่าด่าเลยแต่แกอาขี้เลยว่าขี้หูขี้เลยขี้น้ำสีเลยเอาที่มาดูว่าเออเราแต่แกขี้น้ำมาเยอะดูท่าด่าดูแบบนี้เนาะเอาเจ้าสาวเยอะดูแลดูว่าไปดูเลยลูกชิ้นลูกชิ้นเราน้ำพี่สิตรงนี้เยอะด่าหรอกินแกตัวใหญ่จังนี้น้องยังจีเยอะแต่นี้ชิ้นเดียวด้วยด้วยเสียเปลี่ยนละมาบอกว่าน้องยังจี เจ๊เราไปทำยังไงลูกชิ้นนั่นไหมน้องยังยังทำยี่สิบห้าตัวเบ้ยนั่นไหมยิ้มบอกน้องอะไรตัวไหมทำด้วยน้องยังยังทำยี่สิบห้าชั้นอะไรนี่มาตัวที่มึงพี่ดูคุณยังดูกันรู้กันรู้มาเลยกันรู้มาเลยกันรู้มาเลยขามาตัวทุกที่มึงว่ายี่สิบห้าอ่ะดูแล้วเจ๊ไอ้ยี่สิบห้าอ่ะดูแล้วพี่ได้ขามาแต่แกเจ้าสาวยังทุกอย่างบ้าเลยมีอะไรมีอะไรกันมาเพย์มีอะไรขี้มึงได้โอ้ปองตงกูเลยต้องอะไรโอ้ยี่สิบห้ามีอะไร
Alu biasa ya, okay muda, no, di sini ada alu yang kamera, aduin biasa, no, aduin elsa, aduin elsa, aduin biasa, aduin elsa sudah balik. ช่วยเงินเจ้าเจ้าเป็นเงินยาหรือเปล่าเนาะไอพี่เอาสาวสาวบาลเลยเลยเนาะช่วยเนาะยาเนาะอะไรเนาะอีกบ่เนาะอะไรเนาะอีกบ่ดูเลยเนาะแล้วก็ไอเงาเงี้ยจะมีไอลูกพี่ว่าหัวชีเรามาตัวขึ้นมาเนี่ยตัวลงมาเลยตัวลงมาเนี่ยขามาเส้นเขามาตู้ช่วยพี่เนาะตู้ช่วยตัวตามแม่เงินเราตู้ช่วยเจ้าก็อยากดูโง่ไม่เลยเลยตู้ช่วยขึ้นมาเส้นยืดพี่เนาะลูกพี่ไปเลยลูกพี่เรามาเลยตามแม่เรา รู้เสียบ่ไอ้ตัวที่เขาใส่หัวดูแลดูแลเนี่ยเนาะก็รู้เสียแค่ที่มัวที่มีอารมณ์เนาะที่บูรณาบาดาโยธมีเจ้าเนี่ยเนาะตบาดาตาตะนาวยองจีโก้กันดูตัวใหญ่เนาะอะไรว่าเสียบยาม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 าเสีย
biar ni sampai sehari ya mesti tu biar ni. Aite, jang jang dah ya tu jenis jalan rasa mana ya siapa dia ni apa aite. Alah rasa rasa tu tu lop jauh bima review lom, review salom. Oh, cerdai cerdai rasa bono, macam apa sih nak ni bono? Puna, sahulah ya pada ini, cakap sahulah. Ada tisu lah bawa macam tu, ni tu mau lo, dah tu nenek show bala, ni tu ada tisu ya, wah, wah, solo, radio ya, solo, kalau wah, tu pun jadi dua sejam macam tu lah. Tapi kalau tisu no sih ni, tiap hari aku tisu no sih ni, sih ni, sih ni, no, sih ni, cakap sahulah kan ni, kalau sih ni tu lo go. ว่าสกายลงในบ้านดีเชียบ้านเรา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 ดี
อ๋อโอซูติกาซามะเด็งเงินเคสิกก็ยังพันเมย์เลยเออะไรใจอะไรกูเนี่ยด้วยจงเนี่ยตัวเรนีลันตะคู่ก่อนเนาะเอออะไรเลยเสียยี่โอซูติเบก้าไอ้เอสโฮชีเลยอ๋อโอซูนี่มาไอ้เอสโฮเสียตัวมันลาบ่เนาะโอซูนี่โอซูนี่ก็เสียมาอีเจ้าดาไข่มองเฮ้ เซมานเนี่ยดูว่าเซมาอารมณ์นิ่งลาบาเช่จมารู้ว่าเราดีเราเอ็นจีตมีบ่เนาะเจ้าสาวก็เจ้าสาวกูเซมาอีกก็ปนมาไปมาอินโทรเนี่ยตัวบีบีไออินโทรมาดีเจ้าสาวส่วนบาเลยเจ้าสาวเย่เนาะเจ้าสาวอินกันเย่ดีเจ้าสาวก็เบคิวคิดเลยคิดเอาละรู้มิวเลดี้จมารู้ดีอะบีบีตัวบีเลยขามาดีเจ้าสาว โอ้ติงเงี้ยบูลาบ่เนาะเบจังไม่มาติงเงี้ยบูลาสุดเลยฮาร์ดี้จะมารู้ดีอะที่แบบมาเจ้าตัวบีชิดเลยด้วยจังจะมารู้กะที่มาจะมาที่ที่มาจ้ารอดีเต็งจ้ามูอะไรอยู่จะมารู้ดีติงเงี้ยสาวจะมารู้เสร็จแล้วตัวมาตอนแรกก็ใจจะมารู้กะขนาดเสียยี่เจ็ดตีเลยด้วยจังจะมารู้กะรอดีอายุแค่ไหนเลยใช่มาตัวดีอะไรแบบกูมาเลยกูจะกะแค่สิกะอะที่ตัวมาเนี่ยมาเลยเนาะเออเออเรื่องเดียวจะมารู้อะ ตัวโบสักกะลงนี่เหรอว่าอะไรเนี่ยในที่แบบกูตีเอาเนี่ยเสียมากะอภิชาวาลูกย้อนอะไรมันนี่อ่ะเต็มเนี่ยตีจ้าบูเดมาป่ามาเลยจะมารู้เย่เนาะเต็มจ้าบูเดมาตีชีเนี่ยมาสักกะลงนี่เนี่ยในที่แบบกูตีบูลูกย้อนมาเลย
Sekarang ni ada beberapa jenis tema, wajah ada beberapa mawa, wajah biru mawa, cuma ada beberapa lomye ada beberapa. Pilih kacau mawa, ada yang tinggal jenis jiwa je, cuma ada ada lupa senjen siapa, tali ane, mana lagi cici cici biru, cuma ada lalu ni tinggal melu, cuma ada sekitar mawa, no, ada lalu ni pilih kacau mawa, cuma ada tali tahu ni jam. เออแล้วมีอะไรก็ถามจะมาลุงอ่ะแค่สิกูเนี่ยเดี๋ยวเราจีไรมาแค่สิกูเสียมาลุงอ่ะยังไม่รู้โอ้โหเนาะติงเงี้ยสายมาคู่เรื่องเสร็จแล้วที่ติงเงี้ยอะไรลุงอ่ะยังทำอะไรแค่สิ่งนี้ตานี้ดีเนี่ยจุลาบ่เนาะยังส่วนจะมาลุงอ่ะยังส่งไปเลยลุงอ่ะยังส่งเนาะเสียมาลุงเลยติงเงี้ยเสียมาลุงที่มาวะยังวุ้นวายมาส่วนยังพิเศษเนี่ยส่วนจะมาลุงอ่ะโอ้ติงเงี้ยยังสามมาบ่ เนาะแต่การสุราเนี่ยแต่การสุสามาทำไปแบบผู้เราไม่ทราบว่าทารีเอเขียนเสียงดีเลยเสียงมาว่าเรื่องสุราดีโอ้คลีรีโอ้ทารีนั้นไปทุกคนเนี่ยจะมารู้ผ่านรูปดีเลยไม่เสร็จดีเลยมีบ่เนาะอารมณ์เนี่ยเบียวบีร์ออกมาคุณน่าเบียวเลยตายจะมารู้ว่าสักลงเนี่ยได้ไปอุติกรรมสุรออกมาจะมารู้ว่าทารีโอ้เสียใจมาเรียชีกันนี่ทัดยังไรบ้างเนี่ยทัดยังบีร์เลยข้าจารอมาเสียมารู้เย่เสียมาเย่ สิ่งใดส่วนจะมาว่าที่สาวติงจ้าจีเอจีเวจะกลีบ่เนาะยี่จะเลี้ยวสามีเจ้าว่าไหมไปยี่จะเลี้ยวบ่เพราะงั้นคิวเย่สเก็บยี่จะทำกูมาติงเงี้ยอะไรคิดเลยสเก็บยี่วุติงเงี้ยอะไรคิดน้อยเย่หาวุติงเงี้ยบีบีตาสูรุษีที่มาคิวตรงอ่ะสามีตานี่เลยมาสเก็บยี่ตาเนี่ยคิดเลยคิดน้อยเย่ยี่ตาเนี่ยพามยาว่าชาลาดีเลยบ่จะมาว่าคลีรู้สามีบ่เนาะตุลุรี จะมาลูกบอกเนาะพิเศษจะมาบอกเนาะตีเศษจะมาเลี้ยวซาเลยอะตุลุยองน้องเทวเจ้าวุ้งจะมาลูกก็เช่นนี้บ้างลูกจอมเลยจะมาลูกมีตัวแม่ลูกจะมาลูกเสกบัวบอกเนาะตุลุกก็เช่นโอ้เส้นหน้าบัวจ้วยกูจะมาลูกเป็นธรรมะตุลุกพัฒนาใจตัวอายุสั้นดีหรอกพะลูกตาเลยตุลุกพัฒนามางั้นเสียมาที่เมื่อวันนี้มีมางั้นส่วนยิ่งพากว่าเลยบอกเนาะจะมาลูกลูกยูรีเนี่ยตัวว่าแม่อะไรก็ ก็อะไรที่ว่าจะเรียกตัวมาปนเนาะที่ว่าจะกับบาปเช่นไรเสียมารู้จะมารู้อันที่ฮะดีเป็นไงคิดน้องอ่ะที่มาปนเนาะหัวบ่เป็นไงที่เย่เนี่ยสเก็ตดีปนเนาะที่ดาวตีบุเนี่ยที่ยาวเย็นที่ตมีจังสามามาเนาะจะมารู้เนี่ยมาสเก็ตดีโอ้ชีฮะเลยตุยเอจาวเย็นเลยดีปนเนาะอะไรดีว่าจะมารู้อ่ะที่ว่าจะกับบาปเช่นไรสุราวุสูบีรอสาเรียกูติงเงี้ยดีมาท่องนกตัวว่าไหม เราเนาะทุกคนดูที่ฮัทเชกาเราสูรุยเอ็มอ่ะสูรุยเอ็มเราที่งั้นเราสูรุยเอ็มเราที่กว่าคลีมาจะมารู้ว่าป้าพี่ด่าว่าแล้วส่วนช่วยดูจะมารู้ว่าเขาเสียดูรอบ่าวเนาะแต่ที่งั้นเราสูรุยเอ็มอ่ะไอ้สูรุยเอ็มนี่อยู่เลยจะมารู้กันคลีรีซึ่งเวลามุชิลาไม่รู้เรื่องเลยส่วนยี่จะมารู้กันเดี๋ยวเช่นที่โบที่เชฟยอดฮาร์ดรู้จะมารู้กันโบเดี๋ยวเช่นที่เท่าดีรอบ่าวเนาะที่คลีรีพันนี้เลยสูรุยที่เชฟกันรู้ จะเป็นตัวบ่เนี่ยจะเป็นตัวหลุดตรงนั้นว่าเลยที่เชียร์เราเลยที่มีตัวอะไรกันมาจะเป็นตัวหลุดก็วิ่งหนีไปเนี่ยเดี๋ยวจะมีเดี๋ยวแล้วแม่ที่มาติงเงี้ยนะสูรุยเนี่ยพาเดี๋ยวเราเลยบ่ไอ้ส่วนที่เป็นแค่สเก็ตยี่ตาทุจริตมุสีเจ็บบ่เนาะไอ้มาเราเป็นแค่สเก็ตยี่ตาทุจริตมุสีเจ็บมามาจะมารู้ว่าจะคิดอุลาคิดดาวน์จะมารู้ว่าเดี๋ยวเราออกมาบ่เนาะเราทุกคนเราเดี๋ยวก็จะมีเราดูบิวเจอดูบิวอะไรอยู่จะดูบิวสิเอ
ဟုတ်တော့ဒါဆိုရင်ဒီမှာတင်းဖြန့်လို့ရှိရင်ဘာလို့သွားမလဲတေးတေးချာချာဘာလို့သွားမလဲမှတ်သွားတော့เนาะဒီချက်တွေပါလားစနစ်ကြလားဆိုတာစနစ်ဆိုတာဘာတတ်မှတ်ထားတာလေပေါ့ကျမတို့ကတော့ဒီအင်္ဂလိပ်ရပြောတဲ့အခါမှာတရားနေစဖို့မဲ့ပြောတာလေလူပြည့်တဲ့ချိန်လားလူရှင်လားเนาะအလူပစ္စည်းလားစူတောင်းလားအများဝေးလားကျိန်းစားလားကျမတို့ကဒီဟာဒီဖော်မက်ရှိတာပေါ့ ဒီတိုင်းရေးထားလို့ရှိရင်တော့သူကစနစ်ကြတယ်ဆိုဖော်မက်ရှိလို့ကြတယ်လို့ပြောလို့ရမယ်။ဒါဆိုကျမတို့ကဆရာကြီးတွေကပြောခဲ့တာ။ကျမတို့စဉ်းစားဖို့အသေးနဲ့ခါကြပါတော့နော်။ဘယ်စနစ်နဲ့ကြောက်စာကိုရေးထိုးနေလဲပေါ့။နော်အဲ့ဒါလေးတွေကျမတို့ကစဉ်းစားပြီးတော့ကလေးတွေကိုစနစ်ကြတယ်ဆိုတဲ့စကားမှာကျမတို့ကဘယ်လိုရှင်းပြပေးမလဲပေါ့။နော်နောက်တစ်ခုကနောက်တတိယချက်နောက်တစ်ယောက်ကိုပြီးတော့သူကနော
Namatika, sing how gong wood, where's you?
ဒီဟာဒီအသက်တီစိတ်ထားဟုတ်သွားပါပြီကျမတို့ကဒီပန်းနိုင်ပေါ့နော်သူ့ရဲ့ပန်းနိုင်ဒီကျမတို့ကဘယ်ရောက်သွားလဲဆိုတော့အသက်စိတ်ထားမြင့်မြတ်ဖို့မမောင်းမာဖို့အတမကြီးဖို့ ခုန ပြောစိတ်သဘောလားယူတာဖြူစင်ဖို့ဒီကျမတို့ကသွားတဲ့အဆင့်တီသွားပါမယ်နောက်တစ်ခုကကနာထက်တန်လာတော့ဘာသာရေးတဝင်ယုံကြည်မှုကြောင့်စာပေရာစခဲ့တယ်ဆိုတဲ့အကြောင်းလေးနဲ့ဆက်ဆက်ပြီးတော့ကျမတို့သွားပါမယ် เนาะအဲ့ဒါလေးကိုပြောပြပြီးတော့မှဖက်ပါမယ်ဖက်တဲ့အဆင့်သွားပါမယ်ဖက်ပြီးတော့မှကျမတို့ဖက်တဲ့ခါကြလို့ရှင်လေကျမတို့ကတစ်ခေါက်ဖက်ပြလိုက်ပေါ့เนาะဖက်ပြပါမယ်ဖက်ပြပြီးတဲ့ခါကြတော့မှကျမတို့ကနောက်တစ်ချက်ကြရင်ကျမတို့ပဲเนาะကျမတို့ကကြာပန်းနေတဲ့တစ်ခေါက်ချင်းစီပေးပါမယ်တိတ်တန်ဒါကတော့ကျမတို့ကရှင်းပြလိုက်မယ်နံနံမဲ့တိတ်ချက်ပြန်တော်မူပြီးရသူလာစံပြန်တော်မူပြီးရသူလာစ
တယောက်ကိုဖက်ခိုင်းလိုက်ပါကလေးကိုတယောက်ဖက်ခိုင်းလိုက်ဘယ်နားလေးကြည့်ဖက်ဆိုကိုကကိုဖက်ချင်တဲ့နေရာလေးမှာကျမတို့ကဖက်ပေးလိုက်ဘာကြောင့်လဲဆိုရင်အိမ်ကရက်ကိုလည်းဝင်စေချင်လို့ပါเนาะကျမတို့ကအော်တနင်္ဂနွေနေ့နေ့ကြည့်ရက်လိုက်ပေါ့အဲ့အဲ့ဒါဆိုရင်အဲ့ဒီနေ့ကဘသူပင်ကသူပြန်တော်မူတဲ့နေ့ပဲအဲ့ဒီနေ့ပြီးတော့မှဒီကြောက်စာရီကိုထိုးတာဘယ်နေ့ဖြစ်မလဲပြာတူလာဇန်3ရက်တနင်္ဂနွေနေ့ဒါဆိုရင်အတူတူချိန်ရပါပါကျမတို့နံပါတ်1ချက်နောက်တစ်ခုကကင်ကတက်ခင်ကင်ကတူမရဒါဆိုရင်ကျမတို့ကဒါဒီအလှပြုသူဖြစ်သွားပါเนาะနောက်တစ်ခုကအမိမျိုးအဖမျိုး80ကင်းရဲစရာမရှိလက်စွာတော့အမျိုးတီတက်ခင်ညောင်ရမ်းကြီးတမီအဲ့ဒီထီတီကျမတို့ဒီဘာဝတီတော့ဟာလဲဆိုတော့အလှရှင်ပါအဲ့ဒီမှာမှသူ့ရဲ့ဟိုသူ့ရဲ့အမိမဖို့ထုတ်တဲ့ကျမတို့ရဲ့စိတ်ထားလေးပေါ့เนาะအဲ့စိတ်ထားလေးကိုပေါ်နေပြီးတော့မျိုးမြင့်မြတ်တဲ့မျိုးမြတ်တဲ့เนาะပေါ်80အောက်80ကျမတို့ကသူ့မိမိကိုပို့ပို့ပို့ပြုတ်ပြီးဆိုပြီးတော့အဲ့မှာကလေးတွေကိုကျမတို့ကဆွေး80မျိုး80ကိုတည်အောင်မလုပ်ပေးလို့ရလဲပြောလို့ရပါတယ်နော်နောက်တစ်ခုကမိမိအသက်နဲ့တူသောဒါသည်ကျမတို့ကဘာဖြစ်သွားလဲဆိုတော့ဆက်ပြီးတော့မိမိအသက်နဲ့တူသောမျက်စိမျက်စံနဲ့တူသောမိမိချစ်စွာသောလင်အတော့တကယ်ကင်းကဲသူပြန်တော်မူရကအတိမဲအတိမရှိသောတရားကိုတည်၍ထိတ်လန့်၍ရတနာသုံးပါးကိုရည်၍အရက်သုံးပါးပြုတ်တည်ဟုတ်ကဲ့အဲ့လိုမျိုးပြောလိုက်တဲ့အခါကျရင်သူဒီပထမဦးဆုံးတစ်ချက်မှာသူ့ကိုတုံ့တက်လိုက်မယ်ဆိုလို့ရှိရင်ပြောရင်ရနေပြီးတော့ကလေးတွေကိုဖက်ခိုင်းမယ်ဖက်ခိုင်းပြီးလို့ရှိရင်သားတို့တမီးတို့ဒီဟာကိုဘယ်လိုမျိုးမြင်လဲပေါ့နော်ညောင်ရင်ကြီးတမီးကိုဘယ်လိုမြင်လဲဆိုလို့ရှိရင်ဆရာမကျွန်မတို့ကဒီမှာဆရာကြီးတွေတုံ့တက်ထားတဲ့အတိုင်းဆိုမျိုးရိုးကိုထွတ်မြတ်ထားတယ်သူ့ရဲ့တော့မျိုးရိုးတန့်စင်တယ်ဆိုတဲ့အကြောင်းကိုမလုပ်ထားလဲခုံကိုဖော်ထုတ်ထားတဲ့အတွက်ကြောင့်မျိုးမြတ်တဲ့မျိုးတမီးလေးဖြစ်တယ်ပေါ့ကျွန်မတို့ကဒါလေးကိုပဲကျွန်မတို့ကပြောပါမယ်နောက်တစ်ခုကကြတော့မှဆက်ပြီးတော့မှအာသူကထိတ်လန့်သွားတယ်တန်ဝေကရတာပေါ့နော်ကျမတို့ကတန်ဝေကဆိုတာဒီတရားရဖို့အတွက်ကအဓိကအခြေခံဉာဏ်ပဲလေတန်ဝေကဉာဏ်ဆိုတာအဲ့တန်ဝေကဉာဏ်ရလို့သူဒီအတိမဲ့တဲ့တရားကိုဘာလို့လဲသိသွားပြီအတိမဲ့သွားပြီဟိုအတိမဲ့တော့သူကဘလို့ရေးလဲဆိုတော့ဗကန်ခေဦးကအတိမဲ့တော့လို့ရေးတယ်အခုကျတော့အတိမရှိတော့လို့ရေးနော်ကျမတို့အပြီးတဲ့ခါကျတော့အဲ့လိုမျိုးလေးပေါ့ပြောပြီးတဲ့ခါကျတော့မှအဲ့အဒီမဲတော်တရားကိုတည်ပြီးတော့ထိတ်လန့်သွားပြီးတော့ယရနာ၃ပါးကိုကြီးရွယ်တယ်ယရနာ၃ပါးကိုကြီးရွယ်တယ်ဆိုတာဒီအလှပြုရခြင်းရယ်ဘာလို့လဲဆိုရင်သူ့ရဲ့တဝေကဉာဏ်ကိုအခြေခံပြီးတော့ဒီ၃ပါးကိုကြီးရွယ်တယ်ဆိုတော့သူ့ရဲ့ဒါလေးကိုပြောသွားပါတယ်အရက်၃ပါးပြုတယ်ဆိုတော့သူဒီ၃နေ၃နေပြည့်သွားပါတယ်တော့၃နှစ်နဲ့နေပြည့်ပေါ့နော်၃ပါးပြုတည်ဆိုတော့အရက်၃ပါးကိုကြတော့ကျမတို့ကဒီမှာပြောထားပါတယ်တောကြောင်အိမ်ကြောင်ငါးမျက်နှာကြောင်အကလေးတွေဖတ်ထားပြီးသားမို့လို့သိပါပြီအော်ရက်သုံးပါးကိုတည်တည်ဆိုပြီးတော့အလှပြုရခြင်းရဲ့အကြောင်းအရင်းလို့ပြောမှာပေါ့နော်ကျမတို့အလှပြုဖို့အကြောင်းဖန်လာတဲ့အကြောင်းဒီပါကြောင့်လေသူ့ရဲ့ခင်မွန်းတဲ့ဝင်လွန်သွားလို့ထိတ်လန့်သွားတယ်သူ့နောက်မှာအမြဲတမ်းရှိမယ်လို့အတီးရှိမယ်လို့သူကမပါလို့ထားလဲတိထားတယ်တကယ်တကယ်မှမတိမထင်တာကြီးမပါလို့လဲဖြစ်သွားတဲ့အခါမှာသူဒီအရန်ထိတ်လန့်သွားပြီးတန်ဝေခါနဲ့သူ့မှာရှိနေတဲ့ပစ္စည်းတွေကိုအလုံးပါလို့လဲစွန့်ပြီးတော့အလှပြုပြီးကြောက်စာရေထုတ်ခဲ့တာပါပဲအဓိကပေါ့နော်ဒါလေးကိုကျမတို့ဆက်ပြီးပြောပါမယ်အဲ့လိုမျိုးပြောပြီးတဲ့ခါမှာအရက်သုံးပါးကိုသူကတီတတီလို့ပြောပါတယ်တီတယ်ဆိုတာလဲ
ตีไล่เดี๋ยวสุดาดีทีนี้มาเว้ตู้ลูกโอ้ลูกโอ้พิวเมโลทีนี้มาตีส่งเชียงไล่เดี๋ยวบ่เนาะส่งเชียงไล่เดี๋ยวบ่เนาะส่งเชียงไปแล้วทีนี้มาเจ้าแดงเจ้าไอ้เจ้าสาวไล่เดี๋ยวตู้นี้เนี่ยไอ้นิวเลยเจ้าพี่ยี่เว้ไอ้ตรงเจ้าบ่เนาะตัวเจ้าตรงเจ้าเนี่ยพิวไอ้เจ้าเลี้ยมาตัว ตัวลูกพิวแกเรียวเจ้าใดใส่ไรเด่นนั่นเป็นนั่นยันนาเนี่ยสุดหัวเจ้าใดยาตรงไหนยันนาก้าเช่ายันนาเนี่ยยี่ทุกแกไรเด่นดีเจ้าสายอยู่ลูกพิวพิวแกข้าจารอมาตัวลูกพิวสีดีลาบามีเสบียวแกเบียวเดียวกูพักไทยไรบามีพักไงพี่เรามาท้าบับเช่นไหนเลยลูกพิวสีบ่เนาะลูกพิวสีสุดลูกเชียงบารีเลยบ่เนาะมีไรบามีมีพี่แกข้าจารอมาเสบียวจะมารู้อ่ะตัวมาไหมอ๋อตัวพิวสีพิวสีบ่เนาะ เราด้วยน้องอุษาป้าน้องอุษาบ่เนาะตัวด้วยป้าเนี่ยตัวเรศกลุ่มนี้บ่อันนี้เป็นไงคือน้องเย่ตรงนี้ดิบุเลยจะมารู้ว่าที่ท้าพี่เราคลีดิบุเจ้าตัวบ้านเนี่ยเลเซนน้าจ้วยเซนจ้วยซาโต้ตรงว่าจ้วงจ้วงจ้วงยังอะไรบ่เนาะมาแดนเลอุยยี่ยาโต้อุษาบุสุบิโอจะมารู้ว่าที่เสียงอ่ะเสียงอ่ะ ฮาริโอเลี้ยวด้วยเลยน้องก้าอีมีอะไรต้องอุตส่าห์สูบอยู่ที่อาจารย์ที่เป็นแค่หน้าเย่โอ้น้ำมันวิ่งเดินหน้าตรงนี้บ่เนาะโอ้ถ้าเราเจ้าตาไปจ้าลูกเชิงคลีริโอตะคุ้งเจ้าสิจะมารู้ว่าเจ้าตัวมาบ่เนาะโอ้เจ้าตาดีเลยโอ้ใครนายอุปมาดีโอ้ก็ตาอาบุพาลูกนั่นเลยจะมารู้ว่าเนี่ยมาจากเจ้าตาหาตัวเท่าไรเราที่เจ้าสามาในเชิงเจ้าอาเป็นเขี้ยวในเขี้ยวในคู่ในเชิงเจ้าอาเป็นตีในในสุราริโอ้สับอยู่เจ้าตัวลุยยามา
ွေတဲ့ဆိုပြီးတော့ကျမတို့ကသူဒီတက်ရမယ်ဆိုတာတက်မှတ်ချင်းနေမရှိတော့ပဲနဲ့စွန့်ကျဲတယ်ပေါ့နော်မူတယ်ဆိုတာတော့ပြူလာပဲမူရေးသုံးမသုံးအရက်ကိုအဖို့အဖို့ခွဲဝေဒါတွေအလုံးကိုအဖို့အဖို့ဆိုတာဒီဒါကဒီဒီအလူတွေပတ်စံဒါကဒီလူတွေပတ်စံဒါဒီသူ့အဖို့အဖို့တွေဘာလုပ်လိုက်လဲအိုးခွဲလိုက်ပြီးတော့ခါမာတဲ့လူပါတယ်လူပြီးတဲ့ခါမာပြီးတော့ခါမာကျမတို့ကဘာကိုတက်တည်ထားလဲဆိုတော့တုံဝတုံတွေနော်လက်မင်းကြီးကိုဒါတက်တည်ထားပြီးအလူကြီးသွန်းတယ်တချို့ကတော့ဒါဒီထိန်းလူယူဟာလို့ဟိုပြောကြတယ်ပေါ့နော်ဘာပဲဖြစ်ဖြစ်ကျမတို့ဟာလူပြီးဆိုတာနဲ့ကျမတို့ရေစက်ချတယ်ပြီးလို့ရှိရင်အဲ့ဒီရေကိုမြေကြီးပေါ်မှာသွန်းတာဒီအခုကျမတို့ဗုဒ္ဓဘာသာမှာလည်းဒီတိုင်းမှာပဲဒါဒီတက်တည်ထားတဲ့သဘောပါတယ်အခြေသွန်းဤဖြစ်သွားပါတယ်အဲ့ဒီရေသွန်းတဲ့ဆိုတာကတော့ရေစက်ချဟုတ်ကဲ့ရေစက်ချပါတယ်လို့အဲ့ခလေးတွေကိုရှင်းပြလိုက်ပါမယ်ပြီးတော့တောချောင်းအင်ချောင်းငါးမျက်နှာချောင်းဤသုံးချောင်းဤသုံးချောင်းတော့တွင်ဆိုပြီးတော့မဟာကတ္တချောင်းနဲ့တောချောင်းကိုတူတော်ဆိုပြီးတော့ကျမတို့ကတစ်ခုချင်းစီတစ်ခုချင်းစီတူလာပါပြီအဲ့ဒါလေးတွေကိုကျမတို့ကရှင်းပြလိုက်ပါမယ်ဒါဒီကြောက်ဒီကြောက်စာကြီးကိုအသေးစိတ်ကျမတို့မလုပ်ပြီလေပြောတဲ့နာလေးကိုကျမတို့ကရှင်းပြတဲ့နာလေးတွေသူတို့ပေးတဲ့နာလေးတွေကိုကျမတို့ကပြောပြပေးပြီးတဲ့ခါကြတော့မှအဆုတော်ရှင်းချင်းချင်းအဆုတော်နဲ့ချင်းချင်းပဲဟုတ်တယ်ပဲအပြောပြလိုက်ပြီးတဲ့ခါကျတော့မပကန်ခိရဲ့ကျမတို့ရဲ့ဒီဟာယူအကြောင်းရပိုင်းသိသွားပြီလို့ရှိရင်ကြောက်ခံအင်္ဂါရက်တွေလည်းသိသွားပြီလို့ရှိရင်ကျမတို့ကမလုပ်မလဲဆိုတော့ကျမတို့ကစာရေးသားပိုင်းကိုပွားပါမယ်စာရေးသားမှာဆိုရင်အခိုင်းအတိုင်းတွေပေါ့မျက်စိလက်ဆန်နဲ့တူတော်လို့အသက်နဲ့တူတော်လို့အဲ့ဒါလေးတွေပြီးလို့ရှိရင်စိတ်ကိုဆိုလို့ရှိရင်စိတ်လို့မပြောဘဲနဲ့နှလုံးလို့ပြောတာလေအဲ့ဒါလေးတွေကိုနော်အဲ့ဒါလေးတွေကိုကျမတို့ကဆက်ပြီးတော့ရှင်းပြပြီးတော့မှသူတို့ရဲ့ communication skill ရဲ့သူတို့ရဲ့ listening skill တွေရောအဖက်ရွတ် skill တွေရောအပြန်အလှန်ပြောပြီးတော့ကျမတို့ရဲ့နော်စာတည်ကြားမှု skill ကိုကျမတို့က listen ကိုတည်ကြားမှု skill ကိုကျမတို့ကပြည့်စုံအောင်ဒီကျမတို့သင်ကြားသွားပါမယ်ရှင်ကျမတို့ကကျေးဇူးတင်ပါတယ်ဟောအဆုတောင်းဆရာမကြီးဒေါက်တာလူမီတင်ဖြစ်ပါတယ်အခုကျမတို့အုပ်စု၃အတွက်ပေါ့နော်ဒီ practice လေ့ကျင့်ခြင်းဆိုရဲတာမျိုးအရှိကပေါ့နော်အုပ်စု၁ကဒီဟိုမိတ်ဆက်စာမိတ်ဆက်နော် intro ပြီးသွားပြီအုပ်စု၂ကသင်ကြားခြင်းအစီအစဉ်ပေါ့ပြီးသွားတဲ့အခါမှာကျမတို့လေ့ကျင့်ခြင်းအစီအစဉ်မှာတော့အခုဒီစနစ်သစ်သင်ကြားရေးအရာဆိုလို့ရှိလို့ရှိရင်တို့တို့ဒါចောင်းသားဖို့ပြဖြစ်တဲ့ကြောင့်မျိုးចောင်းသားကိုဆရာမနေ
ပဲစပြီးပြီးတော့ကျောင်းသားချင်းချင်းပေါ့နော်ဥဆောင်ဆွေးနွေးတဲ့အတွက်ကြောင့်မလို့သူတို့လည်းကျမတို့ကဒီမှာလေ့ကျင့်တဲ့အခါမှာမေးခွန်းလေးတွေအပြန်အလှန်မေးဖြေနဲ့ပေါ့နော်မေးဖြေနည်းနဲ့အမေးပါမယ်မေးပြီးတဲ့အခါကျလို့ရှိရင်သူတို့ပူပေါင်းကျောင်းသားတွေကနေပြီးတော့ဒီအမေးဖြေနည်းကိုပူပေါင်းပါဝင်ပြီးတော့သင်ကြားတဲ့နည်းကိုအသုံးပြုပြီးတော့လေ့ကျင့်ပါမယ်ပေါ့နော်အဲ့ဒီအတွက်ကြောင့်မလို့ဒီမှာဒီသင်ခန်းစာကလည်းအဖတ်ရွတ်သင်ခန်းစာဖြစ်တယ်အဖတ်ရွတ်သင်ခန်းစာဖြစ်တဲ့အတွက်ကြောင့်မလို့ရွယ်ချက်ကလည်းအဖတ်ရွတ်သင်ခန်းစာဒီဘာသာစကားအတန်လေးပြပြတတဖတ်တတ်ဖို့ရဲ့အဖြတ်အရက်တို့ကအစအဲ့လိုမျိုးရည်ရွယ်ထားတာဖြစ်တဲ့အတွက်ကြောင့်မလို့ဒီကြောက်စာကိုဟိုဆရာကနေပြီးတော့ပေါ့နော်ဥစွာအတန်အနေထားအတန်အဖြတ်အရက်စကယ်လုံးပြပြတတနဲ့ယူဆိုပြပါမယ်ပြီးတဲ့အခါကျတော့မှသာဒီကျောင်းသားကျောင်းသူတွေကိုကျမတို့တွေဒီတို့ classroomteaching ဖြစ်တဲ့ကြောင့်မလို့ဒီမှာအုပ်စုဖွဲ့လိုက်ပါမယ်။ကျောင်းသားတွေကိုအုပ်စုနှစ်စုဖွဲ့ပါမယ်။အုပ်စုနှစ်စုဖွဲ့ပြီးတဲ့အခါကျလို့ရှိလို့ရှိရင်ဒီကျောက်စာကိုဆရာမဖတ်ပြတဲ့အတိုင်းအုပ်စုတစုစီကိုပေါ့နော်ဒီစာကိုကျောက်စာကိုဖြတ်ပြီးတော့ပေါ့ဒီဖွဲ့ရဘယ်ပိုက်ထိဖတ်ပါဆိုပြီးတော့ဖတ်ခိုင်းပါမယ်။အဲ့ဒီလိုဖတ်နေတဲ့အချိန်မှာတအုပ်စုကဖတ်နေတဲ့အချိန်မှာနောက်တအုပ်စုကိုအာယုံစုဆိုင်ပြီးတော့နားထောင်စီခိုင်းပါမယ်။အဲ့ဒီလိုဖြစ်ဖတ်ခိုင်းပြီးတဲ့အခါကျတော့မှသာဒီတယောက်အာယုံစုဆိုင်နားထောင်မှသာဘယ်အဖြတ်အရက်ဘယ်လိုရှိတယ်အတန်ပြပြတတဖတ်ရမယ်စကယ်လုံးကဘယ်လိုဆိုတာမျိုးသူတို့သိသွားပါမယ်သိသွားတဲ့သိသွားအောင်လေ့ကျင့်ပေးပါမယ်အဲ့ဒီအခါမှာဒီစာသင်ချိန်မှာပေါ့နော်ခုနကတီချင်းပိုင်းမှာပြောသွားတဲ့အတိုင်းကျောက်စာအင်္ဂါရက်တွေပြောသွားတဲ့အတကြောင့်မလို့ကျောင်းသားတွေကဒီကျောက်စာအင်္ဂါရက်တွေဘာတွေသိတယ်လဲလူပြုချိန်ကပါလေခုနကလိုပေါ့နော်အမေးဖြေနေအတွက်ကြောင့်မလို့ဒီအင်္ဂါရက်တွေကိုဒီအမျှဝေတယ်မှတ်အလူဒီကြောက်စာကလည်းအလူမတန်းတင်ကြောက်စာဖြစ်တယ်ဆိုတဲ့အကြောင်းမျိုးကိုသူတို့ကိုအမေးဖြေအဲ့ဒီလိုအမေးဖြေလောက်တဲ့အခါမှာလဲចောင်းသားအုပ်စုနှစ်စုကိုတစုနဲ့တစုအပြန်အလှန်မေးခိုင်းပါမယ်အပြန်အလှန်ဖြေခိုင်းပါမယ်ပြီးတဲ့အခါကျတော့မှသာဒီအချင်းချင်းကိုဆွေးနွေးပြီးတဲ့အခါကျရင်ဒီမှာကြောက်စာမှာပါတဲ့အချက်လက်တွေလည်းဒီကြောက်စာမှာအလူဒီအင်္ဂါရက်ကြောက်စာအလူအင်္ဂါရက်၅ရက်ပါတယ်အဲ့ဒီထဲကညီမခုနကတင်သွားတဲ့ဇာတ်ရုံးမျိုးညာဝန်ကြီးသမီးရဲ့စိတ်နေသဘောထားတွေပါတယ်အဲ့ဒီစိတ်နေသဘောထားတွေကိုခဲကနေပြီးတော့အချက်လက်တွေကိုထုတ်နှုတ်ဆွေးနွေးစီပါမယ်အချက်လက်တွေကိုထုတ်စီပါမယ်အုပ်စုတွေကိုပြောချင်တယ်ပေါ့နော်ဒီတင်ကိုကြရင်တော့ဒါတစ်ချိန်တယောက်ခဲကနေပဲတင်มาဖြစ်တဲ့ကြောင်မလို့သူတင်သွားတဲ့ဆရာမရှေ့ရနေတင်သွားတဲ့အထဲကနေပြီးတော့ဘယ်ချက်ပဲအချက်တူဥပမာအလူပြူအင်္ဂါရက်ကိုဒီတစ်ဖက်ကအချက်နဲ့ထုတ်ဆိုလို့ရှိရင်တစ်ဖက်ကဘယ်ဟာကိုထုတ်မလဲเนาะအဲ့လိုမျိုးပေါ့เนาะအချက်လက်ကိုထုံနှုတ်စီပြီးတော့မှသူတို့ကိုဆွေးနွေးစီပါမယ်အဲ့လိုဆွေးနွေးပြီးရဲ့ဆွေးနွေးနေတဲ့အချိန်ကျတော့မှသာသူတို့ရဲ့ဆရာမကចောင်းသားဒီကဲလိုအပ်ချက်ကိုကြည့်ပြီးတော့မှမှားနေတာဆိုလို့ရှိရင်လည်းမှန်အောင်ပြင်ပေးပြီးတော့ပြန်ပြီးတော့အဲ့လိုဆွေးနွေးပြီးတော့ပြောပါမယ်။နောက်တစ်ခါကြလို့ရှိရင်ဒီမှာဒီမေးခွန်းပေါ့နော်။နောက်မှာမေးခွန်းတွေပါတယ်ကြောင့်မလို့သူတို့ကိုလည်းအဲ့မှာရှိတဲ့မေးခွန်းတွေကိုဖြေခိုင်းပါမယ်။နောက်ပြီးတဲ့အခါကြလို့ရှိရင်ပြီးတဲ့အခါမှာဒီကက်ဆစ်တွေပေါ့နော်။ကက်ဆစ်တွေလည်းပေးထားတဲ့အတွက်ကြောင့်မလို့ဒီကက်ဆစ်တွေကိုလည်းသူတို့ကိုဟိုမေးဖြေလုပ်ပါမယ်။ပြီးတဲ့အခါကြလို့ရှိလို့ရှိရင်ကြောက်စာမှာသူအဓိကချက်ပါတယ်။ပေါ့နော်ခုနကလိုအဲ့လူသူအင်္ဂါရက်ကြောက်စာအင်္ဂါရက်၅ရက်တို့လိုမျိုးဒီစိတ်တွေသဘောထားလိုမျိုးဥပမာခုနကအရေးသားလိုမျိုးเนาะအဲ့ခါကြရင်အဲ့အဓိကအချက်တွေကိုထုံနှုတ်ပြီးတော့အုပ်စုတစုစီကိုတောက်တင်ပုံပေါ်မှာရေးခိုင်းပါမယ်ရေးခိုင်းပြီးတဲ့အခါကျလို့ရှိလို့ရှိရင်အုပ်စုအချင်းချင်းအဲ့တော့မှာအခဲအချင်းချင်းအကဲဖြတ်ပါမယ်အဲ့ဒီခါမှာလည်းပဲအဲ့လိုပဲအချက်လက်မှားနေလို့ရှိရင်ဆရာမှားနေပြီးတော့ဟိုပြင်ပေးပါမယ်ပေါ့အဲ့ဒီမှာနောက်တစ်ခါကျတော့ဖတ်စာရဲ့စာတစ်ပိုက်စီကျောက်စာရဲ့ဒပိုက်စီကိုဒပိုက်ချင်းစီကိုဖတ်ခိုင်းပြီးတဲ့အခါကျမှအဲ့ဒီကျောက်စာရဲ့ဒပိုက်ချင်းစီမှာပါတဲ့ပေါ့နော်အဲ့လိုပဲခုနကလိုပဲအုပ်စုနှစ်စုဖွဲ့လိုက်ပြီးတော့ပထမအုပ်စုကစကားသုံးနှုန်းဒုတိယအုပ်စုကပေါ့နော်ဒီဟိုပါပေါ့တရားသုံးနှုန်းနေအဲ့ဒီတရားသုံးနှုန်းနေကိုထုတ်ခိုင်းပြီးတော့တစုနဲ့တစုကိုပြန်ပြီးတော့သူတို့ကိုရေးခိုင်းပါမယ်ဒီအပိုက်ထဲမှာဆိုလို့ရှိရင်စကားသုံးနှုန်းကဘာပါလဲတရားသုံးနှုန်းကဘာပါလဲသူတို့ကိုရွေးနှုတ်ခိုင်းပြီးတော့မှသူတို့ကိုအဲ့လိုလေ့ကျင့်ပေးပါအဲ့ဒီအတွက်ကြောင့်မလို့တောက်စုနဲ့တစုဟိုတစ်ဖွဲ့နဲ့တစ်ဖွဲ့အပြန်အလှန်အမေးဖြေပြုတယ်အပြန်အလှန်ဆွေးနွေးတယ်ထုံနှုတ်တယ်အဲ့ဒီလိုအချက်တွေကြောင့်မလို့ဆရာတမားတို့တွေဟို 5C လို့ပြောတယ်နော်ပူပေါင်းပါဝင်ဆောင်ရွက်မှုတယောက်နဲ့တယောက်ဆက်သွယ်တတ်မှုနော်နောက်ပြီးတဲ့ခါကျရင်ဒီထဲမှာပါနေတဲ့ညောင်ရင်းသမီးရဲ့စိတ်နေသိသဘောထားရတဲ့ဒီ citizenship အထိပေါ့နော်အဲ့ဒီအထိတွေဆရာတမားတို့ကရောက်အောင်သွားအောင်လို့ဒီသူတို့ကိုတခါတည်းပဲဒီကျောင်းရဲ့သင်ခန်းစာထဲမှာပဲကျောင်းသင်ခန်းထဲမှာပဲ
ตัวโอ้เต็นเนี่ยเต็นงานสาวยาตัวอ่ะลูกเลี้ยงไปบ้านไอ้ข้าจารุมาตาที่เอสเกบีเยต้ารูปารูตีเอสลูกศิษย์ตัวโอ้ลูกเอลูกศิษย์ที่เอเยต้าไปโอ้เจ้าสาวลีลาขันบีโรมาเอียนนี่บีโรปอนอที่พระเจ้าอุติโอที่ใครน่ารู้เลี้ยงใครน่ารู้พี่ลูกศิษย์ เอาใช้ได้ไหมลูกติงเงี้ยนะทราบไหมมันเนี่ยไปอ่ะเสร็จใช่ป่ะเนี่ยมันเนี่ยก็ยังยันนี่จะมีเจ้าสายเสร็จเอาสูนี่เนี่ยโตเนี่ยสูนี่จะดีกว่ายันนี่รอสูนี่ไม่ใช่ป่ะเนี่ยอุติการอ๋อเลี้ยงยันติงเงี้ยจ้าเอ็นแล้วก็เช็ดดีไม่ก็เช็ดดีใช่ป่ะเนี่ยเราสูนี่ก็ยันสูนี่ดีรอสูโตงะ เราดีกว่าเดียวเราดีกว่าเดียวมาอ่ะเอาสุนี่เนี่ยโตตุ้ยดีกว่าเดียวต้องเล่นเพื่อนดีกว่าอย่าเสียเนื้อชิ้นดีเราดีกว่าเดียวเราดีกว่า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 เรา
เสียไม้ดอกนี่เกินสลายมั้ยล่ะเรวิวเดี๋ยวเดี๋ยวเมงก็เนี่ยตะคู่ตะหมอกเรวิวตัวมั้ยล่ะดาวมาปรัคทิสก็ตัวมั้ยเสียไม้ดอกนี่เนี่ยปรัคทิสก็ยินตัวไล่ปิ๊ดมาเรวิวก็อ่าวเปลี่ยนตัวไล่เนาะอ่ามะนี่งาเดไอ้เฉิงยะเดเรวิวตะก็เสียไม้เรวิวตะไอ้เฉิงทําไปเนาะชนะไปมั้ยเนี่ยเรวิวก็เสียไม้ทําไปแล้วเสียไม้ดอกนี่เนี่ยปรัคทิสอปายสุดแล้วก็จ้ะรอบ่เนาะมินิ 40เมย์40เมย์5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 0เมย
di jang na di wu bo no creative thinking ne problem solving thi twa ma so le jang mu ai lo myo ya bo twa ko tu lu a da me kun le lo jama lu a cha pya ma bo da bi me sia ma ma ga ro hu ba phie chin ne so le a phie lo shi ya bo no tu lu me kun cha pya pi lo tu lu di ha wo belo le phie me le ai phie de me kun ko wa tet bi me so le twa jang mu di lo phie bo ro pyan pi lo tu lu ro da a che le de sia ma lu a hu ne ne belo le de phie bo pyo me le so lo เนาะตัวนี้ดีญาวันนี้ตะมี้เนี่ยเส้นนี่ตบอดาโหดีมาพอทุบติ่งปะบาสุรุษิยดีจ้าวสาตินติชิ้นมาแล้วเวโหตะเกะตะเกะโหโหมาตินรู้สิรู้สิเนาะตัวโหดา3ตินติ้งឧបมา2ยินสุรุษิย5ชิ้นเนาะโหนี้สัก5นาทีตะบัดกู5ชิ้นนี่3ชิ้นเลยเป๊ะโอเค3ชิ้นเลยเป๊ะโอเคตะบัดโห3ชิ้นเนาะ3ชิ้นสุรุษิยตะชิ้นโห50นาทีเนาะตะชิ้นโห50นาทีสอถ้าก็จม้ารัวดีมาเปล่าได้คํามาโหเตี่ยวเนี่ยเตี่ยวดี ตะเช่งโห50นาทีเนาะตะเช่งโห50นาทีเนี่ยสอถ้าก็จม้ารัวดีมาเปล่าได้คํามาโหเตี่ยวเนี่ยเตี่ยวดีตะเพ่อ่ะบ่เนาะโหเมสเซจกูเปล่าได้อินโทรเปล่าได้ตะเพ่อ่ะทีชิ้นกูเปล่าได้ตะเพ่อ่ะไพรท์ติสกูเปล่าได้นอกตะเพ่อ่ะบ่เนาะรีวิวกูเปล่าได้บ่เนาะปีแล้วโหมาจ้าลงชิ้นตะเกเต็นลงชิ้นลงชิ้นเนาะตัวดีญาวันนี้ตะมี้จ้าวสาวต้องเจ๋งเต็มเลยสุรุษิ้นตะเช่งโห50นาทีเนาะตะเช่งโห50นาทีมามาดีนี้มาบ่าจ้าว
tua cuma tua di double longgu, tekuk sih tua le sudah, tua sahpo, no di tua, now elu po tu dia sah tenjai masuk ini, bau tenjai le, siapa sudah sih, jauh sana petet depo, no pertama cing masuk ini, depan matu ni tu pertama cing masuk di jauh sana petet depo, jauh yang acuk keliu, biar biar po, no tu lu mesti lain. ปีแรกเข้ามาทุกที่อาเชียงมาสูงสิ่งท่าลูกพี่เจ้าสามมาไปเลยเจ้าสายเองอายะเดียวพี่เมย์ที่เจ้าสามมาเลยไอ้ที่เองอายะเดียวได้ไปเลยลูกพี่เรียนสูงสิ่งที่เอาที่เชียงมาจะขาดเลยไปบ่เนาะที่เองอายะเนี่ยใส่เนี่ยเขาพี่เมย์สูงสิ่งท่าเองอายะเนี่ยใส่เจ้าสามมาไปเจ้าสามมาได้ใช่ตัวแบบนี้ไม่ใช่เลยสิบีดาที่เชียงเลยสิบีดาไปที่เลยสิบีดาไปดูเลยสิบีดาบ่เนาะไอ้ลูกมีเสียกันจะมาดูว่าชงมีพี่เรียกขาดจะมาดีเลี้ยงเงี้ยสูง
င်တီရှင်မိုင်းကပြောတယ်လို့ပဲအမေးဖြေလေးနဲ့ဒီကြောက်စာကိုဘယ်လိုတည်လဲကြောက်စာကိုတင်မှုသလားဒါမျိုးလေးပေါ့နော်တကယ်တကယ်စာမေးပွဲနှင်းမှာလည်းမေးလို့ရှိလို့ရှိရင်လည်းနော် objective တိုက်မေးခွန်းကိုလည်းမေးမှာဖြစ်တဲ့ကြောင့်မျိုးပေါ့နော်ဟိုကျမတို့ကဟိုပြစ်မယ်ဖြစ်နိုင်မယ်ဆိုလို့ရှိရင်ဒီအစနစ်တွေကလည်းကြက်ဖြေစနစ်ကြီးမဖြစ်အောင်လို့ပေါ့နော်လို့တာဖြစ်တဲ့ပြောင်မှုပေါ့နော်အဲ့ဒီအတွက်ကြောင့်မို့ဒီမှာလေးစင်ငံမေးခွန်းဒီလိုမေးခွန်းတိုင်းမေးချင်မှလည်းမေးမှာပေါ့နော်အဲ့တော့ဒီမှာဖြစ်တဲ့ဟာကိုကျမတို့ကအတန်းနဲ့မှလေးချင်ရမယ်ဆိုတဲ့ကြောင့်မို့ဒီညောင်ရမ်းကြီးသမီးရဲ့စိတ်နေသဘောထားကိုဖော်ထုတ်တင်ပြပါဆိုရင်ဒီပေါ့နော်ကြောက်စာအကြောင်းအရာထဲမှာရှိတဲ့ကြောက်စာထဲမှာရှိနေတဲ့အကြောင်းအရာတွေရပဲပေါ့နော်ညောင်ရမ်းကြီးသမီးစိတ်တက်ဘလို့ရှိတယ်လဲစိတ်သဘောထားဘလို့ရှိတယ်လဲပြောတဲ့အခါမှာသူကအမျိုးကုန်ကိုထိမ့်သိမ့်နဲ့ဆိုတဲ့အကြောင်းကြီးမြတ်တော်မျိုးဖြစ်တဲ့ဆိုတဲ့ဟာကြီးသူ့ရဲ့စိတ်သဘောထားမြင့်မြတ်တဲ့သူ့ရဲ့မင်းကြီးကိုလည်းနော်ချစ်တော်မင်းကြီးကိုဒီမျက်စိမျက်စံနဲ့တူတော်မိမိချစ်စွာတော်နင်လို့နော်ဒီအတုံးတွေနဲ့တုံးပြီးတော့ပြောတဲ့ခဲရနေပြီးတော့သူ့ရဲ့စိတ်ထားကိုသိရတာကြီးယရနာသုံးပါးကိုကြည်ညိုတာကြီးသရထက်တန်တာကြီးဓာရီကိုပေါ့နော်ဆရာမတို့သာသနာတက်ဝင်တာကြီးဒီစိတ်ထားလေးတွေကိုတွေ့ရတယ်စိတ်သဘောထားတည်လို့ရှိတာလေးတွေတွေ့ရတယ်ဆိုတာလေးတွေပြောတဲ့အခါမှာဒီလူတွေရဲ့စိတ်နေသဘောထားကလူတွေတယောက်နဲ့တယောက်မတူတာရှိတဲ့အတွက်ကြောင့်မို့ဒီကြောက်စာစကားပြေကိုသင်ရတဲ့ကြောင့်မို့ဒီကြောက်စာစကားပြေဒီကြောက်စာတဲ့မှာလည်းပဲဒီလူတွေရဲ့စိတ်သဘောထားကိုเนาะအကြောင်းအရာအရာတွေ့ရတယ်ဆိုတော့ဟာလေးပေါ့เนาะအဲ့လိုမျိုးလေးဖြေတတ်အောင်သူတို့ဒါကတော့သူတို့တွေမေးဖြေနေလို့သူတို့တောက်စင်းနဲ့တဆုပ်ပြင်ပြီးပြီးတော့မှဒီအကြောင်းအရာဒီလိုရှိပါတယ်ဆိုပြီးတော့မှသူတို့ဒါလမ်းကြောင်းပေးတာပေါ့เนาะသူတို့အချင်းချင်းတော့ဒီဖြေပြီးတော့သူတို့ကဖြေတဲ့အခါကျလို့ရှိလို့ရှိရင်ဟိုကျောင်းသားတွေကသူစိတ်ထဲမှာထင်တာကိုဖြည့်ချင်းဖြည့်မယ်လေအဲ့လဲလိုမျိုးပေါ့နော်သူဖြည့်ချင်းအဲ့တဲ့ခါကြမှာဒီအကြောင်းအရာဒီထဲမှာရှိတာပြီးသားဒီစိတ်သဘောထားကဒီအားရှိတာပြီးသားဒါလေးတွေပါဒါလေးတွေပါဆိုတဲ့ဟာကိုဟိုဆရာမကနေပြီးတော့ဟိုပြန်တည့်ပေးတာပေါ့နော်အဲ့လိုမျိုးပေါ့ဥပမာဟိုဖြည့်သူတို့ကဒီသူ့ရဲ့အတွေးပေါ့နော်အကြောင်းသားရဲ့အတွေးကိုလည်းဒီစနစ်သစ်ပညာရေးမှာအကြောင်းသားရဲ့အတွေးကိုလည်းသူလိုချင်လို့ပေါ့ဥပမာအမိုးဆိုလို့ရှိရင်ဘာနဲ့မိုးလို့ရလဲဖြည့်မယ်လေတွက်နဲ့မိုးလို့ရတယ်ဒီနေ့ဟိုအမီးနဲ့မိုးလို့ရတယ်ထန်းလက်နဲ့မိုးလို့ရအောင်အင်္ဂလိပ်နဲ့မိုးလို့ရအောင်အဲ့လိုပေါ့ဘလို့ဖြည့်ပြသူကအမိုးကိုဗာနဲ့မိုးလို့ရလဲဆိုတဲ့အဖြေပေါ့နော်သူတို့ဖြည့်တာမျိုးလေးကိုဖြည့်အဲ့လိုဖြည့်တဲ့အခါမှာကိုကဒီအကြောင်းအရာတွေရှိတဲ့ဟာလေးနဲ့မှပြန်ပြီးတော့တက်ပြီးတာပေါ့ပေါ့အဲ့လိုမျိုးလေးကိုသွားတာပါနောက်အဲ့မှာနောက်တစ်ခုမေးခွန်းဆိုလို့ရှိလို့ရှိရင်လည်းဒီမှာဒီအကြောင်းရင်းဒီသမီးစကားပြေမှာအကြောင်းအရာကိုမိသူစီစဉ်တင်ပြထားပြီးဆိုလဲကျမတို့ကဒီအလူမှတ်တမ်းတင်ကြောက်စာဖြစ်တဲ့အကြောင်းမျိုးအလူပြုခြင်းအလူပြုတ်ချိန်အလူရှင်အလူပစ္စည်းအမျှဝေဒါလေးတွေနဲ့စီစဉ်တင်ပြရတဲ့ကြောင့်မလို့အလူဒီလိုစီစဉ်တင်ပြထားပါတယ်အဲ့ဒီအတွက်ကြောင့်မလို့အလူပြုတ်ချိန်ပါပါတယ်ဗာအလူပစ္စည်းပါပါတယ်အမျှဝေပါပါတယ်ဒါလေးတွေနဲ့ဒီလိုဖြည့်လို့ရတယ်လို့ဖြည့်လို့ရှိလို့ရှင်တော့အဲ့ဒီလိုမျိုးလေးဖြည့်ရေးကြောင်းပင်းတော့ရမှာပေါ့နော်အများသောအားဖြင့်တော့သူတို့ရဲ့ဒီတယောက်နဲ့တယောက်တွေးခေါ်တာလေးတွေပေါ့တွေးခေါ်တာလေးတွေလိုချင်တဲ့အတွက်ကြောင့်မလို့မိကွန်းကိုကိုမေးခြင်းနဲ့မိကွန်းလေးကိုချပြမယ်အဲ့ဒီမိကွန်းကကိုယ့်ရဲ့ဖြေရတော့ရှိထားပြီဒါပေါ့နော်သူတို့ဘယ်လိုဖြေမလဲပြီးတော့မှအဲ့လိုတဲ့တယ်အဲ့ပုံစံလေးနဲ့ practice သွားပါမယ်ဒီဟာမျိုးလေးတွေဆိုရင်ဒီလိုဥစ္စာလေးတွေဆိုလို့ရှိရင်အိမ်စာပေးပြီးတော့ဖြေခိုင်းလိုက်တာလည်းများပါတယ်အဲ့လိုရမယ်လို့ထင်ပါရဲ့ရှင့်ဥစ္စာ3ရဲ့ practice တော့ပြန်လည်းလေ့ကျင့်ခန်းလေ့ကျင့်ရမေးခွန်းလေးကဒါကမဆုရေးပဲပေါ့နော်အိမ်စာပေးမယ်ပေါ့ဘယ်ချိန်အိမ်စာဆင်မှာဟုတ် review အိမ်စာဆင်မှာအိမ်စာမစစ်ကြတော့ဆရာမကြီးတို့လာနေတဲ့အိမ်စာစစ်မှာလားသူကကြတော့ဒီအားလုံးနဲ့ပါအော်အိမ်စာတော့စစ်ပြအောင်ပေါ့နော်လေ့ကျင့်ခန်းစာကောစစ်ပေးမှာလားစစ်ပေးမှာမဟုတ်လားမတ်စုရေးတာကောစစ်ပေးမှာပုံမျိုးလုံးစစ်ရမှာ practice ကစစ်ပြသူကဒီဟာကိုကဲဖြတ်မှာဖြေတဲ့ဟာအဆူဖြတ်ထုတ်လိုက်စစ်တဲ့ဟာကိုကဲဖြတ်မှာဒါအဆူနေ့ကကြတော့ဒါဟိုလေ့ကျင့်ခန်းနေလေးရနေပြီးတော့ကလေးမတ်စုရေးသားဖို့ပေါ့နော်အိုင်ဒီယာလမ်းကြောင်းလေးပေးမယ်ရေးတက်အောင်လဲတပုတ်ရေးခိုင်းကြည့်လို့ရတာလေရေးခိုင်းနေပါတော့အဲ့ဒါဒါ practice ကပြီးသွားပြီ review ဆရာကြီးတောက်တောင်းတတ်နိုင်ကြောဘာပြောမလဲဟော review ကဘာဆရာမပြီးတော့ကျမရဲ့
ကိုယ်တွေမရအောင်လို့နာရှိလို့နာမိပါခလေးလေးလို့ပြောထားပြီးတော့ဘယ်လိုပါလဲဟမ်အခုဒီနေ့တင်တဲ့ကြောက်စာကရောင်ရမ်းကြီးသမီးကြောက်စာဒါဆိုရင်ကြောက်စာရဲ့အင်္ဂါရက်တွေဖြစ်တဲ့အင်္ဂါရက်လူရှင်လူပစ္စည်းလူပြုတ်တဲ့လူပြုရတဲ့ရည်ရွယ်ချက်နော်စုတောင်းနေခြေစားတယ်ညှဝေတာတွေအဲ့အဲ့ဒါတွေပေါင်းပေါင်းကြောင်အရင်ဆန်းစစ်ကြည့်မယ်နော်လူရှင်နေနဲ့အခုညောင်ရမ်းကြီးသမီးလို့ပြောတာညော
เก่งเงาตัวยังไม่ยาเงาเย็นจี้ตมีโลไปเจ้าสามมาเปล่าท่าตู้นั้นแม่ยิ้มแทบเปล่าท่าละมาเปล่าท่าเอาสุดแล้วพอคิดลูกตู้แทบมาเปล่าท่ากูเลยส่วนยิ่งอันนี้คิดการละละเพราะแกคิดน้องไปงะเก่งเงาตัวสุดแล้วอาม่าจี้อะไรเปล่าไม่ส่วนยิ่งเอาช่วยไปมาจี้จี้แกลูดีมีอะไรลูดีเอาพินไหนเงาเย็นจี้สุดแล้วเมียจี้อะไรลูดีมีอะไรอาณาชีเล่ปู่กูดีเอาพินไหนถ้าเจ้ามัวเลยที่เก่งเงาตัวไม่ยาฮะ ยอมไม่สูงยิ่งคิดสักการณ์ยอมไม่สูงยิ่งเทคทาร์สนะเนาะเย็นน้ำแมวเทคเลยตุ้นน้ำแมวจะรับผิดชอบพี่เลยไม่เอาทาร์ละคุยอ่ะเนาะยอมไม่สูงพากินอะไรอุจจาระไปหรอกยิ่งทุ่มทาร์แต่น้องจะเช็คอ่ะตู้บ้านพี่เราดีเจ้าสาวยิ่งทุ่มเลยบ้านพี่เรายิ่งทุ่มเลยอะไรก็ยังไม่ได้ตู้เนี่ยตู้เป็นเด็กมาบุ ตู้เป็นเด็กมาบุพอเทมุสุราเทชิโรมาสติงเอเนสไนส์เซมายูโรจิมาโอเวกุกาตูราโอเนาะดีฮาวคายนาตู้เย่ตู้ตู้ยิ่งชิดดีแท้ไทยเนสิจนาเป็นตู้ตู้บุเวจันเลดูเวโยตาเจจิโรไทยเอาเอ็นฮาจารอยิ่งเวจเจพิมาตู้บาโลดีเจ้าสาวยิ่งทอดเลยส่วนยิ่งตู้เอ็มจันชิดใหญ่ห้องจ้าเก่งเงาตู้มาจีอะเชลโลเคโลชิโรมัวจิมาเป็นเพียงสุดตัว เนาะเกี่ยวกับอะไรกันมาอดีตแม่เดียวก็ไทยแลนด์บีโรมาเนาะต้องเอกาชาบีโรลูกเล่ากาเนาะที่เจ้าสาวมาคุ้มเนี่ยนะคุ้มไปปัจจุบันจะคุ้มอ่ะมาเนี่ยเลยเจ้าอย่างเนี่ยเลี้ยงคุ้มพิเศษเนี่ยเจ้าลาสเซอร์สั่งเลยเอ็ดอาคาประตูตีเนี่ยเนี่ยลูกยังจะกินเนี่ยตัวมาจีตีเนี่ยคุ้มเนี่ยป้าเนาะคุ้มเนี่ยจะคุ้มมาตัวลูกอยู่ได้วันที่ไหนคุ้มเนี่ยป้าตัวลูกอยู่ได้คุ้มเนี่ยกับมาเนี่ย คุณนี่ก็จับอะไรต่อที่รู้ไหมคุณนี่ก็ดูดูไหมเจ้าอย่างนี้ไหมเจ้าอย่างนี้มันน่าเป็นกว่าน่าเป็นกว่าอะไรเนาะเจ้าอย่างนี้เจ้าอย่างนี้ดูนับยาดูล่าสันโตเย็นนี้มันหนึ่งเนี่ยมาเนาะแกย้อนเจ้าเทโลชุนเนี่ยแยกไปก่อนแยกเลยไปก่อนแยกเลยไปก่อนแล้วอย่างนี้เราตัวเองเราเป็นยังไงยามีแม่อันนี้ดูมาเจ้าเราไปดูตรง ต้องว่าตุยแม่เป็นอะไรตุยแม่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 
အပြင်ပစ္စည်းအတွင်းပစ္စည်းတွေအပါအတွင်းအတွင်းအတွင်းဥစ္စာတွေအကဲမြောက်သောတော့ရွေးမြက်ကိုပါရွှေငွေကျင်းကြီးကျဲချူတန်တလွဲခုံလောက်အဲ့ဒါကအတွင်းပစ္စည်းတွေအတွင်းပစ္စည်းဆိုတာထုတ်ပြီးသိလို့ရတဲ့ပစ္စည်းတွေပေါ့နော်အပြင်ပစ္စည်းတွေကပါလေကျေစီမာကျွဲစိတ်ချင်းတွေနော်တရဝါတွေချုံတွေရွာတွေမဟာဒဏ်တွေနော်ဥယင်တွေပေးတယ်နော်ဒါကြောင့်မို့အလူပစ္စည်းကဘာနှမျိုးခွဲပြီးတော့ပြတာပေါ့နော်ဒါကြောင့်ကြောက်စာအင်္ဂါရက်တွေမှာလည်းနော်ဒီအလူရှင်တွေအလူပစ္စည်းတွေနော်အလူပြီးွားတဲ့ရီမဲချက်တွေပါပြီးနောက်တစ်ခါ तू ကဆွတ်တောင်းတာဘာဆွတ်တောင်းလဲဘယ်လိုဆွတ်တောင်းဆွတ်တောင်းမြဝေတာပါဟုတ်ဟုတ်မမြဝေရည်စက်ချတာလားချတယ် तू 3ယောက်ရည်မဲပြောရည်စက်ချတယ်နော် तू ကင်မွန်တဲ့ရဲ့အဖေရဲ့အမေရဲ့အဖေရည်မဲပြောရည်ဒီကြောက်စာမှာချိန်စာပါလားလို့မေးရင်ချိန်စာလုံးဝမပါကျေးဇူးတင်ပါတယ်။ဆောင်းနေတော့အနောက်မှာပေါ့တော့ပါနေတော့။ဆောင်းပါဗျာ။ဒီမှာဒီချင်းစားပိုက်သူဒီမှာပြရတာလဲစားပိုက်တယ်မှာမပေါ့။ပြောမယ်ဆိုရင်တော့ဒီကျောက်စာကျောက်စာအင်္ဂါရက်တွေနဲ့တော့ညီရပေါ့နော်။ကျောက်စာအင်္ဂါရက်တွေမှာပါမယ်ခင်ရတွေအားလုံးထည့်ထားတာပြရတယ်နော်။ကဲဒီမှာတော့စီစဉ်တင်ပြပုံလေးနဲ့ကြည့်မယ်ဆိုရင်ပကံခေအရေးသားဖြစ်ပေမဲ့လည်း
ခုဖတ်လိုက်တာသူပြောတဲ့အကြောင်းအရာနားမလည်ဘူးလားနားလည်မလွယ်ဘူးလားနားလည်လွယ်ပါလေသူပြောတဲ့ဟာနားမလည်စရာဒီလုံးမရှိတဲ့ခါကျတော့ရှင်းလင်းပြည့်ပြည့်တယ်လို့သုံးလို့ရတယ်ပေါ့နော်ပြအေးသားပိုင်းနေနဲ့ကြီးမယ်ဆိုလို့ရှိရင်ဒီနေ့ခင်းနဲ့မတူတဲ့အုံတွေတွေ့နေလားတွေ့ရပါဘူးပါလေလည်းမသိဘူးနားသေးတည်းနားသေးတည်းတို့ပြီးတော့အတော်သခင်တို့နော်နောက်ကတေတော်ပဲပြန်လုံနေရှင်မကျွန်တော်တို့ဒီနေ့ခင်မှာပြန်လုံနေဆိုတာဘုံကြီးတွေပဲပြန်တာနော်အခုသူယောက်ျားကသူကပြန်ပြန်နေလို့တုံထားတာနော်ဒါဒီနေ့ခင်အုံနဲ့မတူတဲ့ဟာလေးစိတ်ကုန်နှလုံးလုံးတုံတဲ့ဟာလေးတွေနော်တုံနေအတီမဲ့တော်တရားနော်အတီမရှိတဲ့တရားအတီမဲ့တော်တရားလို့တုံတဲ့ဟာလေးတွေနော်ကဲဒီနေ့ခင်နဲ့မတူတဲ့အုံတွေလည်းတွေ့ရသလိုပုံစံလူဝကြတွေကိုတွေ့ရတာပုံစံလူဝကြတွေလည်းတွေ့ရတယ်ပါလေလေပုံစံဝကြလေးတွေမငါသခင်တရားငါမိခင်တရားငါခမဲတရားနော်ပုံစံတရားသုံးလေးရောပုံကလေးတွေကပုံစံပုံလေးတွေလည်းသုံးထားတာရှိတယ်နောက်တစ်ခါနာမဝိသေသနာအကုန်နေလင်ဆိုတဲ့နာမ်ကိုသုံးထားတဲ့နာမဝိသေသနာတို့လားရှိတယ်မိမိအသက်နဲ့တူသောမျက်စိမျက်စံနဲ့နော်ချစ်စွာသောလင်ဆိုပြီးတော့ပါနော်ဥမာလင်ကညောင်းတဲ့အုံလေးဒါပကံခိနောင်မိုင်ရောက်မှဒီလောက်တော့အုံလှရဲဆိုရင်ကိုယောက်ျားသိရင်တော့ဒီတက်ပုံတုံးရမယ်လို့ကျမကတော့စဉ်းစားမိတယ်ဒါပကံခိနောင်မိုင်မြမစားပြီးစားဖို့ရတဲ့ကာလခုနှစ်မှတော့မှဒီလောက်တော့ဘာမှတုံးနိုင်တယ်နော်ကဲနောက်တော့ဝါချာဆက်စကလုံးနေနဲ့ပါတုံးထားတယ်ရွေးရည်တုံးထားတယ်နော်ရွေးရည်တုံးထားတယ်အကြောင်းပြပုံရဲ့နောက်ဆက်နေနေကြတော့ရခါတုံးထားတာနော်ပြပကံခင်းတော့ရေးသားဖြစ်ပေမဲ့လည်းငါဖတ်ရတာဖတ်ရသူဘုံမှာနားလေလွယ်တယ်ဒါဆိုရင်ပေါ့ကုန်ရမယ်နားလေလွယ်ပတ္တရာဆုံးတာရှင်းလင်းတည်တည်နားလေလွယ်တယ်ဒါကြောင့်မို့ပတ္တရာဆုံးရမယ်လို့ပြောလို့ရတယ်ကဲဒါကတော့ကျမဒီနေ့ review နဲ့ပတ်သက်ပြီးတော့ကျမသိသလောက်လေးရှင်းပြရပါမယ်နော်ရတာလေးပဲရတာအနေနဲ့ရတာအနေနဲ့ဗာရတာကိုခံစားမိလေဒီကြောက်ဆောင်ဖတ်ပြီးတဲ့ကောင်ချစ်ချင်းပြရချစ်ချင်းပြရဗာရတာကိုခံစားပြောင်းနေပြောင်းခံစားခြင်းဒီကတော့ကျွန်တော်ကနေအချင်းချင်းတရားဖို့အချိန်ကတော့သင်္ခါရတွေနဲ့ဝိဝေယောဟာသင်္ခါရညာတော့၃ကြောင့်ဖြစ်ပါတယ်။အဲအဲ့ဒါလေးစီစဉ်ဖို့အတွက်ဒီနေ့ကနေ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 ကိုထင်နေတဲ့ဒီပဲထင်တာပဲဆိုင်လဲတန်းငယ်မှာထင်တာပဲကျမကတော့တက်60တနည်းရှိပါပြီတကယ်တော့လည်းပင်စင်သွားပြီပေါ့နော်ပင်စင်သွားကသွားပြီဆိုတာမှဒီမှာဆက်ပြီးတော့ဒီကိုပြန်တွေ့ရမှုဝန်လဲဝန်တာပါလေကျမကြီးကတိကျတဲ့ညာရည်အရမ်းလေအဲ့လိုတော့လည်းမဟုတ်ပါဘူးအဲ့တော့ကျမတို့ဒီတန်းမှာဘာသာတွေ့ရလဲဆိုတော့ဟို SSD ကိုသင်တဲ့ခါကြတော့ငါကျမတို့ခုနကပြောသလိုပေါ့အကြောင်းအရာလေးတွေတော့ရှင်းတာတော့မှန်ပါတယ်
အဲ့တော့ကျမတို့ရဲ့ဒီစကေးတိုင်းဟိုသွားတာလည်းမှန်တယ်ကျောင်းသားဘုဟုပြုနေနဲ့လည်းသွားတာလည်းမှန်ပါတယ်အဲ့တော့ဒါပေမဲ့ဒီထဲမှာကျမတို့သူတို့ပေးရမယ့်အပိုင်းလေးတွေကကျမတို့ရဲ့ဘုသူတရားလေးဒီစားတော့ဒီစားတဲ့မှာပါတဲ့ထူးခြားတဲ့အကြောင်းအရာလေးတွေပေါ့ဒါလေးတွေကကျမတို့ကသူတို့ပေးရမယ်ဒီထဲမှာကျမတို့စိတ်ဝင်စားစရာကောင်းတာလားတည်တဲ့ခဏပြောတဲ့စကားလုံးနော်ဘာလို့လာခွေနေလို့မတု
တို့သူကတုံးသွားတော့လက်နဲ့ပိုင်းချတာတွေအပိုင်းလေးတွေမှာခင်မုန်းထိတ်ဆုံးထားတယ်နော်တုံးသွားတဲ့တုံးထဲမှာလည်းမြင့်စင်မြက်ဆန်နဲ့တူသောချစ်စွာသောလင်းလို့သူကတုံးသွားတယ်နောက်ဆိုတော့ဒါလေးတွေကဆရာမတို့ဒီချစ်စွာသောလင်းဆိုတာကငါဒီစကလုံးကြီးကအမှန်တမ်းရတတ်နေတယ်အမှန်တမ်းကောင်းပါနော်ချစ်စွာသောဆိုတဲ့စကလုံးကပကန်းခင်နောင်းကနေတုံးလိုက်တာဒီနေ့ဒီချိန်ချင်းနော်တော့အမှန်တမ်းပြောရင်ခုခေတ်မှာတုံးနေတာဒါ extra လေးဖြစ်နေပြီပေါ့နော်လားလေးဒီထက်ဆန်းတဲ့စကလုံးကြီးခုနဆရာမပြောသလိုတုံးရမှာလေးအများကြီးပဲတော်တော်လေးဘယ်တော့မှမယိုးနိုင်တဲ့စကလုံးလို့ဆရာမတော့ထင်တာပေါ့နော်လားချစ်စွာသောဘာညာကျွန်မတို့အများကြီးတုံးနေတယ်အဲ့ဒီတော့ချစ်စရာကောင်းတဲ့ချစ်ခင်ရတဲ့ခင်မုန်းကရုတ်တရက်ငါတို့ရဲ့ဒါရှင်းပြောလို့ရှိရင်တို့ရဲ့အမျိုးငယ်တွေတည်းမှာဒီမင်းမျိုးမင်းတွေတည်းမှာအကုန်လုံးလိုတတ်ရနေတဲ့အကြောင်းကိုတို့တွေကဒါတွေကလုံးဝဒီလိုအတိမရှိတဲ့တရားဗျုံးကနေဒီလိုဖြစ်မယ်လို့လုံးဝမထင်ထားလို့မထင်ထားလို့အတိမရှိတော့လို့သူကသုံးသွားတယ်။နောက်တော့အဲ့ဒီမှာခင်မုန်းကွယ်လွန်လို့ဒီနေ့ကိုစိတ်နာလို့လတ်တေတဲ့င်းလို့သူကဒီလိုသုံးတာလေချစ်လိမ့်မယ်။နောက်တစ်ခုကဒီမှာကျွန်မတွေ့တာကပြန်တော်မူဆိုတဲ့စကားလုံးနော်ခင်မုန်းဒီယဟန်နဲ့မဟုတ်ကျမတို့ရဲ့တည်ခြင်းတွေမှာဆိုရင်ဒါမြတ်စွာဘုရားဆိုရင်ဒါပရိနိဗ္ဗာန်စံတယ်အရင်ဆိုရင်နိုင်ရစံတယ်နောက်ပါတမန်လူဆိုရင်တော့အနေအဆာရောက်တာတို့ဘယ်လွန်တာတို့ယင်ကြီးဝေရာတုံးရတာတွေရှိတယ်ခင်မုန်းကနော်ယဟန်မဟုတ်ဘဲနဲ့ပြန်တယ်လို့တုံးတယ်ဆိုတဲ့စကားလုံးကတော့ကျမတို့ရဲ့မွန်နေမှာဆိုရင်ပေါ်ဆိုတဲ့ပဝတ္တနဲ့ပေါ်ဆိုတဲ့စကားလုံးရှိတယ်နောက်ပေါ်အာရလို့မွန်လို့တုံးတယ်ပေါ်အာရဆိုအာဆိုသွားတာပေါ်အာရဆိုပြန်သွားတယ်ဟချင်းဟချင်းဆိုတာငှက်ကလေးပေါ့ဟချင်းပေါ်အာရဆိုရင်ငှက်ကလေးတွေပြန်လဲလို့ကျမတို့တုံးတယ်အဲ့ဒီပေါ်ဆိုတဲ့စကားလုံးကအောက်ကိုမဆင်းပါဘူးငှက်ကလေးတွေကပေါ်တက်တာဆိုတော့သူ့ရဲ့ခင်ပွန်းကအောက်မဆင်းဘူးပေါ့ဆိုလိုချင်တာအဝီစီမရောက်ဘူးနော်ခင်ပွန်းဒီအထက်မြင့်ရမြတ်ရခင်ပွန်းကိုကောင်းတာလေးပဲသူကတွေးတာနော်ကောင်းတာလေးပဲသူကပေးနေတာအဲ့အဲ့လိုမျိုးအတွေးလေးတွေကျမတို့ဆက်ဆက်ပြီးတော့လဲကလေးကိုဟိုဒီပေါ့နော်ပေးလို့လဲရတယ်ဆက်ဆက်ပြီးတော့ပြောလို့ရတယ်နောက်တစ်ခုကကျမတို့ဘာသာတည့်ရလဲဆိုတော့ကြောက်စာတွေမှာတို့သင်ခဲ့တဲ့ရာဇတ်ကုမှာကြောက်စာနော်အဲ့တော့ now grade 11မှာတို့သင်ခဲ့တဲ့သင်္သူသမီးကြောက်စာနော်ဒီကြောက်စာထဲမှာကျမတို့ဘာတွေတည့်ရဆိုတော့ရည်ရွယ်ချက်လေးတွေပေါ့နော်ဒီမှာလည်းခင်မုန်းကွယ်လွန်တဲ့အတကြောင့်မို့သူကအတိမရှိတဲ့တရားကိုသိတယ်ထိတ်လန့်နေဆိုတော့သူအလှူပြုတ်ခဲ့နော်ပြုတ်ခဲ့တော့ဒါသူ့ရဲ့ရည်ရွယ်ချက်နေနဲ့သူကပြောရင်ပဲကျမတို့သင်ခဲ့ပြီးတဲ့ကြောက်စာနဲ့ကလေးကိုဆက်နွယ်ပြီးတော့စိတ်ဝင်စားအောင်ပြောလို့ရတယ်ရာဇတ်ကုမှာကြောက်စာမှာလည်းဘာတည့်အလှူပြုတ်တယ်လဲနော်တော့ဟောတင်သူသမီးမှာလဲသူကအလူပြုတ်လိုက်တဲ့ခါမှာရည်ရွယ်ချက်တိတ်ကောင်းတယ်တင်သူသမီးကြောက်စာမှာကျမတို့နှစ်သက်စရာကောင်းတဲ့အချက်ကဘာလဲဆိုတော့အဲ့ဒီရည်ရွယ်ချက်ဒီနိဗ္ဗာန်ဆိုတာကိုမိပြိုင်ခွားစုံးမှာလဲပါတော့ပါပါတယ်တိုးတော်လေးတင်သူသမီးလောက်တော့နော်မချုံးမွေဘူးတင်သူသမီးရဲ့နိဗ္ဗာန်ဆိုတာကိုရှင်းလာတာနော်တော့ဖြစ်သောဆင်းရဲ၊အိုသောဆင်းရဲ၊နာသောဆင်းရဲမချစ်သောသူနဲ့တူတာတရားသောဆင်းရဲချစ်သောသူနဲ့ကြွေကွင်းရတဲ့ဆင်းရဲလူရမရသောဆင်းရဲအဆရှိသောအတိုင်းမသိသောဆင်းရဲတို့နှိပ်စက်သောခန္ဓာကိုစွန့်၍စင်ရခတဲ့ကင်းတော့ချမ်းသာစွာတော့မြတ်တော့နေနော်နိဗ္ဗာန်ဆိုတာကိုသူရှင်းလာတာဒါဒီဘယ်ကနေလာတော့ကျမတို့သိပြီးသားဓမ္မစကြာတရားတော်တွေနေလာတဲ့နော်ဒုက္ခသစ္စာခန်းနေမှာပါတဲ့ဇာတိဇေယမရဏအပိယယုံကြည်ပြောကဒုက္ခပိယယုံကြည်ပြောကဒုက္ခကျမတို့ဒါလေးတွေပေါ့နောက်တော့ခလေးကိုအလောက်ကြည့်တော့လည်းသုံးလို့မရဘူးပေါ့ဒီခလေးတွေငါပိယတွေပိယတွေမှာကုန်မယ်နော်အဲ့ဒါဘာတွေမှမသိဘူးပေါ့နောက်တော့ဆရာမတော့ဘာတွေပြောတော့မှမသိဘူးတော့လည်းဒါတွေကသူတို့လည်းတိတ်တော့လည်းစိတ်နဲ့မထင်ဘူးဘာလို့ဆိုတော့ကလေးတွေမှာ state တွေမှာဓမ္မစကြာတွေလည်းသူတို့ရွတ်တော့ဟောဒါဖြစ်တော့စင်ရဲ့နော်ဒါတွေအလုံးကင်းတာဒီနေရာမှာတော့နိဗ္ဗာန်သူရည်ရွယ်ချက်တိတ်ကောင်းတယ်နောက်တစ်ခုကအလူဟန်ပုတ်ကိုဒီမှာတော့ယရနာ၃ပါးကိုရည်ရွယ်၍လှူတယ်ဆိုတာပဲပါတယ်ကျမတို့ရဲ့ဒီဟိုတိုင်းပေါ့တင်သူသမီးကြောက်စာတဲ့မှာယရနာ၃ပါးဟောလှူတဲ့နေရာမှာအလူဟန်ပုတ်ကိုရွေးတာဘာကြောင့်လူဟန်ပုတ်ကိုမြင့်မြတ်တာကိုရွေးတယ်လဲနော်ပကံခက်မှာကလေးကအခုချိန်ကြည့်ပါတော့ကျမတို့အလူဟန်ပုတ်ကိုရွေးရင်နော်မြင့်မြတ်တာကိုရွေးတယ်ဘာကြောင့်လဲဆိုတော့ကျမတို့၃ချက်ရှိအလူဟန်ပုတ်ကိုမြတ်မှာအလူပျက်စီးသည်တန်ရှင်းမှာစေတနာသုံးတန်ဒီပြတ်သားမှာကျမတို့ဒါနားလည်ပြီးသားဖြစ်တဲ့ဟိုတင်ကတူသမီးဟော sorry သူ့အမိုင်းဝတ္ထုဥပုံညာရေးထားတဲ့သူ့အမိုင်းဝတ္ထုထဲမှာနောက်တော့ရှင်သာရိပုတ္တရာကိုလှူလိုက်ရတဲ့တို့သူ့အမိုင်းကြီးဘာလှူတယ်လဲမင်းရင်ယာဘုဆုံးလေးပါပဲနောက်တော့လည်းအလှူလေးကညောင်စီလောက်လဲလှူတယ်သူဘာကြောင့်ညောင်မင်းကြီးလောက်ရသွားတယ်သောတာပတ္တိပုတေပြတ်သူကနေချင်းကျွယ်ဝချမ်းသာသွားတယ်အလူဟန်ပုတ်ကိုဒီအယံမြင့်မြတ်တော်သူရသွားတယ်ရှင်သာရိပုတ္တရာအလူပျက်စီးသည်
ตัวเมียเองมาสิงห์ลงงานน่ะตัวหลุดไปแล้วมายาละเดอลุเปียซีเลยงาตาคลีดิโหเปียเปียงคลีดิอ่ะนองตุ๊ยะกูอ่าอภิอภิอเมริกาดิอาลงกูฮะอลูลูโลชิยเบลูดิหลูยะเมสุดากะซะตรุดิมาปัวตามิดาดิอ่ะสักดิอ่ะนี่สักหน่วยไล่เดอติกะลีดิบ่เนาะอ่าจมารุดิล่ะคลีดิโหเสี่ยมะดิโหเป้งนะคลีดิโหเลยตะสินเป้ลุยะละบ่เนาะดิอลูงานปกโกดิเมี้ยๆไล่จันเนี่ยตุ๊มาหลูโจบะลောက်ยะตัวละไอ้เทมมามาชินาริปอกตราตาวุฒิติปีลงอ่ะลาบ
没我家属于嘛，过年谁来设备没？那没有，阿拉会打卡到，没打卡到，弄啥那边？都没得有，没弄些学生证没有，我拉到没拉到，都拿不来。啊，阿里学生证没拿，那我拉个，我都看朋友的，钱包都奥马吉没带，都没在，都没路，没被养路了嘛，到那时候的，地些哪里弄得来乌？但没他的。那地势在哪里？不看看嘛，个嘞呀！地罗巴塔地亚乌，那吧，但没他嘞，巴塔地亚乌，那吧，林也他嘞，地下里的呀，叫啥的叫啥的，恁那里的呢？帮西边的嘛，那吧，对面收了钱，那吧，不了嘞，谁问咱们？那吧，可能俺路啊，可里的多嘞，那吧，路那巴塔大里的，不都大里家没？那吧，那大里的啵，那吧，大里那起码路恁那爸爸介绍人，不了，身边没路起码听了啵，那起码恁里恁那不讲了，哇，就是起码嘞呀，都，而且有没有的？我现在起码定安上没事没，定安上对没，哎你妈，姑爷，你来我旁边坐最近哪里？哎在那边没，上午先别没，比如先是，我这边先就是 scale 这个，旁边坐最近了，姑爷上面这个的龙皮大嘞，是哪里不？先身上比较，去来我地南江那坐哪不？我这来也没，上午来边身上没，哎，阿拉牛里南江那里坐不吧？那从 citizenship 的。我以前不听听不，你妈啥比我不如听听嘞？比如说，我奶奶那个奶奶说，过完第三日你可以留，怕伢多事情嘞，怕对伢多事情嘞，那你把那需要叫啥？去带着叫，叫啥个呢？顾客他妈说，可以是他妈不如没有，去呢你不如没有多买嘞，出来留呗，去比如说啥比我去办嘞？啊，顾大家，下一次买进来 ，knowledge 过 sharing 了，大家去走路。ဒီမှာဆွေးနွေးရတဲ့အချက်တွေဒီလက်ကျင့်ခန်းထဲမှာဟိုကလေးကဘယ်လိုမှတ်စုပြင်မလဲဆိုတဲ့အချက်တွေကစင်ပွားမှာဟိုအခြေခံဆရာဆရာမတွေကိုရသွားစီဖို့ဖြစ်ပါလေတကယ်လို့အငင်းထွက်ဆရာတွေရှိရင်ဒီခက်စစ်အဖွဲ့မှာမရှိလဲဆိုတာကိုခက်စစ်အဖွဲ့ကိုပဲအတီးယူမှာဖြစ်ပါလေအခုရပါပြီလားအဆိုနောက်သင်ခန်းစာကိုအခုလိုပဲပြန်ပြီးတော့လက်ကျင့်မယ်ပေါ့နော်နောက်နေ့ကျရင်တော့တနေ့ကိုနှစ်ပုတ်လောက်ရအောင်သွားလိုက်မယ်ပေါ့နော်အဘဒီစင်ပွားနေသွားပြီးတော့မှဆရာကြီးဆရာဟိုအခုဘ ਹੁ အစင်းကနေမှစင်ပွားကိုသွားတဲ့ခါကျရင်အချိန်ကဆရာဆရာမတွေကိုကိုကဒီလမ်းကြောင်းလေးတိုင်းလျှောက်သွားနိုင်လို့ရအောင်လို့ဆရာကြီးဆရာမကြီးကဒီမှာအတွေ့အကြုံဖလှယ်တာတကယ်ညီကိုမောင်မစိတ်တတ်နဲ့အတွေ့အကြုံဖလှယ်တယ်လို့ပဲသဘောထားသေးတယ်ပါလေဆရာမကြီးကမိကုန်းတို့နဲ့မိကုန်းရှိကိစ္စဖြစ်နေတာလားမိကုန်းပုံစံကဟိုမင်းကြီးကတော့ဖွင့်ပွဲမှာလူကြီးရဲ့ဩဝါဒတွေမှာပါလာတော့မိကုန်းပုံစံကိုဆရာကြီးဆရာမကြီးတို့ကသင်တန်းကနေမပြန်ခင်မှာသူတို့ဘက်ကလူကြီးရစီစဉ်ပေးဖို့အစီအစဉ်ရှိတယ်အခုလောဆယ်တော့ဘုံပုံစံကိစ္စကိုဟိုဘာမှပြောတာမကြသေးဘူးပေးလိုက်ရင်ပေးဖို့အစီအစဉ်ရှိတယ်ဒါမဲ့မဟုတ်ဆရာကြီးကပြောတဲ့ objective တွေပဲများမယ်လို့ပြောတာတော့အဲ့ဒီ message ကကျွန်မကိုမရောက်လာသေးဘူးဒါမဲ့ဆရာကြီးကပြောရဲဆိုတော့အဲ့ဒီ objective တွေကိုဆရာမဆရာမိုင်းထိုင်မှာ objective တွေကိုပြင်ဆင်မယ်ဆိုရင်ဝကြတို့ကျမမနေ့ကပြောခဲ့တဲ့ဝကြတူအဖြူနဲ့နဲ့သင်ခန်းစာတွေမှာဝကြတူဖြစ်တဲ့ဖြေဖို့အတွက်ကိုခလေးကိုဝကြနဲ့ပတ်သက်ရေးအင်စာရေးခိုင်းတာရှိတယ်။ဘာကြောင့်ဒီလိုရွေးတာလဲ။ဘာကြောင့်ဆိုလဲမှာအဲ့မှာဝကြကိုရေးခိုင်းခဲ့တယ်။ဒီကလေးဆရာကြီးသမိုင်းတို့ကဝကြတူအတွက်လက်ကျင့်ပေးခြင်းနဲ့လို့ဆိုရင်အဲ့လိုမျိုးလေးရေးခိုင်းခိုင်းလား။ရေးခိုင်းခိုင်းပြီးတော့မှဟိုဒီထဲမှာကွက်လက်ဖြစ်လောက်တဲ့ဤနည်းတစ်ခုခြံထားမယ်။ခြံထားပြီးတော့သူ choice ပြီးလိုက်မယ်ပေါ့။အဲ့လိုမျိုးလေးလည်းစဉ်းစားလို့ရတယ်။ဒါမှမဟုတ်လေရှင်ဟိုကလေးကိုတပ်ပုံလဲမှန်မယ်ဝကြတို့လေးတွေလည်းဖြစ်စေရင်လည်းဆိုရင်တပ်ပုံနေရာလေးကိုထည့်ပြီးအဲအဲ့လိုမျိုးလေးလက်ကျင့်ပြီးလို့ရမယ်ပေါ့နော်ဒါမှမဟုတ်ဘူးမိကုန်းရှိတဲ့လက်ကျင့်ပြီးမယ်ဆိုရင်ဟိုလက်ကျင့်ရမိကုန်းနေရာနေပြီးတော့သွားလို့ရမိကုန်းဖြစ်လောက်တဲ့အရာပေါ့အမှတ်ပေးစီမြင့်နဲ့လည်းပါလို့ရတယ်ပေါ့စာသင်ခန်းထဲကိုမရောက်ခင်ကွာပြင်စင်းနေအဲ့ဒါတခုဒါစာသင်ခန်းထဲကိုကိုသွားဖို့ဆရာဆရာမတယောက်ကဆောင်ရွက်နေတဲ့ကိစ္စလုပ်ငန်းစဉ်ကို process ကိုပြောခဲ့တာအတွေးနဲ့အရေးကိုမဟုတ်နောက်မှပြန်လည်လေ့ကျင့်ခန်းအတွေးနဲ့အရေးအပုတ်ကိုဥတည်ပြီးတော့သွားပြီးတော့သွားဖို့အတွက်တပုတ်ကို sample လုပ်ပြတာအတွေးနဲ့အရေးမိကုန်းကိုခလေးဖြည့်တတ်ဖို့ဘယ်လိုသွားလဲဆိုတာကိုနမူနာ sample စာသင်ခန်းထဲမှာဆောင်ရွက်ဖို့စာသင်ခန်းထဲမှာဆောင်ရွက်ဖို့နမူနာပြခဲ့တာအော်ပါမယ်လို့မဟုတ်ဘူးဒီတပုတ်ကမိကုန်းဖြစ်လောက်တဲ့ခလေးကိုလည်းဒါကိုအင်စာပေးပြီးလေ့ကျင့် sample တပုတ်ရွေးလိုက်တာအဲ့ဖြန်တပုတ်
Megong pilau dia sura. Ya, jangan orang tadi yo. Oh, Megong pilau dia sura. Tapi lo Megong pilau dia lo cuma kat tiang ada sura. Jadi sahaja yang dah bawa bawa cerita macam ni, ini le pada sura. Ada lihat sura ini. Nampak ni lagi ngan ni mana sih dia? Kadang-kadang lo tercakap Megong sura ini kelir ya. Di lagi ngan lagi siam lo bulu tui cerita macam sura. Yang lagi yang Megong gule kelir ukir size ini, ayam size ini. Dua jam, ayam cerita sura tu lagi. Tapi abian lah, mereka ni jenis tu bawa mewah soina, ayah dia tak kuku sah dengan ni mah thagai me. Mereka juga abian lah thagai me thagai. Jadi, macam ye dah awal, lejine soina ni ama, adui ni ye soal tua bu adui. Adi ye bawa tua bu udi juga cuma kah, adu soina lagi tu kau sampai juga, tapi bawa sampai kau lagi. Asal nak tanya, tiba bawa lagi apa meno? Nada mula. Oh, ada soalan di luar lagi meh, kau tuh yang dia lagi meh. Oh, kau dah kau mula pernah lagi, nak bawa tuan yang la, nak bawa dia yang tuan lagi meh. Nah, oh, cek. Sekarang dia yang pernah lagi meh, nah sekarang dia yang pernah lagi meh. Nak bawa dia lagi, mungkin tahu muka lagi. Kau terkeluh macam tahu muka yang tuan lagi meh, mana mula pernah. Oh, kau lama juga, jangan senarai tadi lor, belum belum. Kau di negeri sih, jangan usah kau negeri. Oh, ini tu senarai belum juga. Oh, siapa ini siapa itu juga. Kuah sate ganen mah, belu lom leh soalnya idea, idea ni nak kalau licin kan, terbau ni sembeli, alu itu api bano, alu mahu sate ganen mah, kuah belu lom leh, licin kan ni terbau ku, aku ni aku suri lagi lor, terbau alu itu bano, mula lagi tua lagi, alu mahu soya mana? Aduh, cuma tu sejajar ni macam mana? Sangat tinggi mah biaran nanti oshi. Ni macam apa yang bayar? Ni macam biasa ni, kita tu bayar. Nada kuah sahaja dah lenyap bayar. Ni macam apa itu mah? Tamaing bayar, dia gusi lima. Ni macam apa yang bayar mah? Siapa yang bayar? Kita yang bayar? Ya dah salah ni bapa mah, macam apa yang bayar mah? Dah, wawan ni, mana yang wena biar bibi nanti dulu. Nah, ni mah biasa ni, gitu banyak sih deh. Ayah mah si biasa sih deh, ke biasa sih deh, si gitu sih deh, si gitu sih deh, ke gitu sih deh. Alah, mah biasa ni, gitu banyak. Ayah banyak orang tengok macam macam sih deh bo. Nah, sah ini dah lenyap sudah. Si nong bawa kucing di dunia ni ni mah sahli. Pepang dari mana ni? Sabi ini dah lu. Tiada pada dah sekali lu, wajar lu wajar sih lu ayah bodi. Enak kan? Sabi ini dah lenyap ni, yau dua lah. Nada kuah ni, mana sabi itu mai? Mana sabi itu mai? Apa kan kita ni sabi itu dulu tengah lima. Dah mai di grade dua itu yau dek hama. Kalau ni ke ni dulu ni ke bercakap nari. Ayi ke nak kuah? Siang-siang malu sahau birak hama, bapa mahu bu. Ayi canggung sahau ka. Tapi lu leh soim, mana sabi itu mai? Usah tenye ani keliru. Ayi sahau ka bibi dah suro. Tiap ni tetap siam luro. Tadi yang saya maru, ayah saya juga lor, pide deh mama, bau, hot deh mana, bau, bapa abi mana, mama sabi deh mai sura, mama sah deh marai mana, si ni, si orang yang bau, lor yang ni lor beli, ayah tu tak beli orang ni, kau ni ni mana, siapa yang saya uteh mana, pide sungguh dia ni, si ni, mana, ayah tu, saya juga lor, ayah saya juga mana, kau tu cina lor, siapa yang oh, cakap macam oh, kau pide sungguh, jadi ni dia mana. Sejai sejai, gua cuma biar mah sejai, na. Adik sabi temai, ayah koloni ke ni dulu ayah ke sahaja, siapa mampu? Kan ini si mah si bida. Tanu leben uria tu mah, sabi temai biar sungto ulung biar subi terbi lai bibi. Tenai siapa ni mah masih bi mele, tuh cekan siapa ni arus si leme. Siaru siapa lu si mah biar buca lu masih le, sabi temai ni ya bau dibe lu biar biar. Eh, di sini macam macam, biasa dek kah macam macam, siapa utang jual atau kita apa, no, biasa kah macam, dua orang lain, macam ni, dah dah wey awe, dah dah susu naik, okay macam ni. Eh, macam ni dek, bayi dek, macam ni biasa ni, macam ni waktu tu bayi biasa biasa macam, no, biasa, eh dia macam, tapi macam ni dia dia ni bungsen dah, biasa biasa macam. Saat baru kau tanya kah macam macam, dia bayi macam ni, saat dia ni si lagi macam. Mungkin dapat guru sahaja yang ngaji sih, macam cakap sih,
Satinya itu change di mana, biaya yang macam ni. Tengah zaman biasa, ada ngamni lawe. Ada bahasa tengah zaman tu mebo. Jadi tuaro, ada ibu mawa be, siapa itu mumi be, siapa ukin be, sahsi de, cakap biaya macam surau, biasa de, banci me. Biar senin tengah jam si me. Air senin tengah jam bayar, siapa ye pa? Siapa yang mabo? Cakap mana? ดีเสียช่องนี้สักคนหนึ่งเลยด้วยเต็มเมฆทะเลเนี่ยไทยแดนเนี่ยยังยังด้วยวิญญาณตัวเนี่ยที่ไหนเนี่ยมีความอยู่เว้ยจบยาหมาบ่สาวไปเที่ยวมาสาวเที่ยวมาไปเลยเจ้าอย่างกูเจ้าอย่างเว้ยยี่ตาเว้ยเช่นนี้เต็มยาเย็นไปมาจะมาลุเช่นเมฆพี่เอ๋ขามาดีเจเนี่ยไปไอ้สาวเที่ยวมาเว้ยเนาะดีเจเนี่ยไปยังลุเช่นดีกว่าเต็มไรเดียเจ้าอย่างกูเจ้าหน้าอุศนสุขเว้ยวิโรจน์จะจู่อะไรพักใครน่ารู้เว้ยพี่พี่ดีรำรู้เว้ยพี่
ตัวนี้เสียงก็เต็มไปหมดอะไรก็ดีจริงๆไปแล้วส่งที่เช็คการ์ดมีว่าตัวกูไปไล่เด็กปัญญาเปล่าอย่างเลยอะไรปัญญาตรงนั้นเด็กเสียเก็บเช็คการ์ดเสียงก็มีกงมีเมื่อตัวพี่ใครไม่กูพี่ดีจริงๆมีกงสี่เลยมีกงเนี่ยมาเป็นมีกงเองจะลูกหลานเกิดตามอยู่ใครไม่ถ้าจะเอาเต็งงานจะถูกมันจะมาเสียส่วนเป็นเสียส่วนสาธิตยังงานจี ยามาดีเด่นกันเลยว่าเลยส่วนนี้นี่สี่เดือนสาธิตยังเช่าเจ้าหามีอยู่แบบจำเป็นท้ายแต่เช่นมาเราดีไปไม่ใช่ดีไปนี่นั่นไม่ได้การที่งั้นจะไม่ใช่แบบงั้นเราเต็มยอมไหมปีไอ้สาวไปเนี่ยไปแต่ดาดีเช่นเล่นเต็งจ้าไหมอะไรดีเสียงเอ๋ไปดีจริงยังไปเนี่ยเพียงเล่นตรงแต่เช่นไปจ้าเราคลีเอ๋ไปถ้าจะคลีบอบอยู่เต็งจ้าเลยเสียบอบอยู่เต็งจ้าเลยเสียเสียงไหมเช่นเล่นเต็งจ้าเช่นไปมาเสียงก็ พอเบียวสวยนี่เลยนี่เลยคุณสวยเช่นอย่างนี้เลยดาริวต้องมีดอกทะเลกูดีเต็งงั้นจ้าเนี่ยเป็ดแต่เบียวเช่นเช่นนี่น้าเลี้ยวจะมาดูเช่นไหมเด็กเช่นนี้ไปมาตัวเช่นนี้ขยันสวยเนี่ยอยู่ใครนามอยู่ยังเส้นสวยเนี่ยเพื่อใครนามอยู่ตามวันเอาวัตถุสวยเนี่ยเพื่อใครนามอยู่ถ้าก็สั่งเอาเงินเช่นนี้มาอาเจียนเราอยากมีสวยเนาะแต่เพื่อนเนี่ยเป็นมีคนนี้มีรู้ยากเลยตัวมีเลยเพื่อก็ แค่นี้แต่แพ้กันเกี่ยวกับแค่นี้สุดาเจียนเนี่ยใส่ดีมากเลยแต่แพ้กันแต่นี่แต่นั้นเนี่ยที่ดีใจใจอยู่แพ้ได้เลยส่วนงานรู้เพื่อแพ้เองเนี่ยดีเด็ดปูกองเพื่อแม่สุดเลยดีทำอยู่เพื่อหลานมาบ่อันนี้ไปดีก็ดีโอ้โหอยู่เต็มจ้าละตัวใหญ่ไปน้าซีซีเกี่ยวกับแพ้ได้ไปมาแล้วเปล่าคลีย่าตัวเดียวอันนั้นเนี่ยเต็มงานอะไรมาชีลาไปเนาะ อุติเรียนมาเรียนตัวกูเนี่ยใช่เนี่ยมีเนี่ยมาเรียนเราดีดูแลสุดเลยมีแม่มีคนมีมะขุมติงงานมาเรียนกันไหมกูปีไล่ดาวกูคลิปเราอยากเลยสวยกว่าเราเตรียมนี้แหละดีไปไม่ใช่ไอ้เราสาธิตยังดีแต่กูมาหาเด็กใช่ไหมเช่าเด็กใช่ไหมแต่ใช่มาดีใจงามเนี่ยเช่นนี้เนี่ยไปมาดีสาธิตยังได้ใช่มาติงงานทำไม่ใช่ไหมดีจริงติงงานทำไม่ใช่ไหมเช่นนี้ติงจ้าไหมดีจริงไหมพี่เอ็นซีซีเก็บใช่ไหมดีไปไม่ใช่ เอ้ยเดี๋ยวจะมาวิธูรูเนี่ยยาเสพมาบลูยี่เวจีดีเนี่ยเนี่ยบอกเจ้ามาบูบลูยี่สุดยูทามีโอเนี่ยพี่ตัวอ๋อเป็นยูเพื่อนกันท่าเดียสุราวุ้ยเชียงยามเนาะแต่ไงเจ้าเราเป็นเชียงในรูปยูร่าลาลีลายเพื่อนเมียเลยจ้ะตัวยูตัวเอ้ยเดี๋ยวจะมาพิจารณาเนี่ยมาวิธูรูมา สาติงงานสาตะคู่เต็มมีสุลุ่ยสิดีติงงานสาเยจีเวจีสิเลยถูกไหมแต่มาเสียเอาแต่ไม่ได้สวยถูกไหมเยจีสิเอ้ยเราดีเยจีก็ร้องได้ไหมยาวสองเดือนเดือนนี้เต็มเพื่อกลุ่มเราเดียวเข้าใจเราใจดีถ้ากูดูยังโชคดีที่กูจะดูใครเอาใจดีถ้าดีติงงานสาดีเท่านี้ที่พวกกับพี่เท่านี้ติงงานสาเยจีเวจี ที่เรื่องทำไมสาวกูเต็มไหมที่นี่เราที่ที่อยู่ในเด็กด้วยตู้หมาพายาบาลีบ่ที่อยู่มุยาเลยที่ในเด็กด้วยยาเลสีเลยถ้าส่วนอ่ะรู้ได้ไหมยังสาวเด็กด้วยสีเลยตุ้งยาตู้ที่ตุ้งยาโบราณยังเต็มบุยังยิ่งรู้ข่าวยังเจ็บทางดูดีดีก่อนแม่สุนทรีตุ้งยาเลยบ่ถ้าจะสาวกูสีมาสีน้องยาเลสีเต็มงานสาวกูยังจะกลับมาเว้ ยี่เอ็ดยี่หกยี่เก้าตั้งแต่ปีมาปีเดียวตีมาบ่เนาะเตียงหกยี่เก้าเลยสิแล้วเตียงจานนี้สิเสียงเตียงจานเนี่ยทำมาคุยโซเชียลมีเดียรู้
พอเบลเซเว่ดีอยู่นะคลีโอใช่ไหมไอ้ดีตรงมาคลีนี่เนี่ยมาจากเนาะกูบ้างสาวเนี่ยดีอยู่แล้วแต่เพื่อนแต่เพื่อนเนี่ยเพื่อนอ่ะดีวันนี้มีจ้าไหมเนี่ยพี่เราพี่จ้าไหมแต่เพื่อนพี่เราแต่เพื่อนแฟนเนี่ยมันพลาดไอ้แก่แค่เด็กอะไรลงไหนดีมาจากมีพี่ดีอยู่กูบ้างสาวเนี่ยดีอยู่ไอ้ดีอยู่ตรงเนี่ยอันนั้นเต็มจ้ามีอ่ะไอ้ดีเต็มนี่เนี่ยเว้ยเต็มงานสาวดีกว่าเลย ไอ้ดอกยามาพี่เจ้าเนี่ยยามาวิถุโรดีกูที่เกรดด้วยมาติงใจอะไรชีวิตเจ้ากันที่เกรดด้วยสุราเสียใจยามาจะอยู่ได้ตัวเดียวยามาจะกูเวทใจแม่แม่ลีน่ารับเชื่อด้วยยามาจะเอาเทเรวงเวงตัวด้วยตีตัวบุลูเลยอยู่ปงเนี่ยปงแม่เกรดด้วยเจ้าหน้าเนี่ยมาดูบ่เนาะมาเป็นพี่ยามาจะเอาใจแม่แม่ลีน่าได้ด้วยยามาจะเอาเทเรวงเวงตีบุชีวิตได้ด้วย สาวบ่ดีอยู่ช่วยเด็กข้ามมาเลยจะมาดูพี่นายเนี่ยเต้นโดเรียบ่ดีอยู่ช่วยเด็กเสียชีเสียมาจีเดียวพี่อะไรเสียชีเสียมาเยี่ยกูไม่มีนาอุดรุกูเอ๋ดีเต็งงานอะไรมาคลีด้วยพี่อะไรลูกเต็งเจี๋ยไม่เต็งเจี๋ยนี่อุดรุสังพี่บีเดียบ่พี่เรามาจะมาดูว่าเต็งอยู่เสียบีรอเส้นเส้นเต็งนะเต็งบีรอที่บ่ดีอยู่ช่วยเชิดแล้วเจ้าที่บ่ได้มาเต็งจ้าเลยช่วยเจ้าดีสิเลยไหมที่มีมาพี่เส้นเนี่ยมีมาวิถุดูกูเต็งจ้าเลยช่วยเ
lau. Now, biasa ni, waktu lu di mana, tengah ni dek, kecil moni. Lu dua wari u, dia bau dia u, tengah ni dek, kiri dek, di mana lebu. Now, si biasa, pare, dia wakum mana biasa, ke biasa pare, cuman lu cuman siapa biarkan dia. Nah, so ini. Biasa, si biasa leh tinggal yang ada dua, ke biasa leh tinggal yang ada dua, cakap naga, si biasa kita bodoh bawa oleh tido ame, ke biasa kita bodoh bawa oleh tido ame, eh nak kuiye, matu rau riu le, kelihka, kau kau jaja, bilah dah tido ame. Naa, wujud roh tinggal kama, wujud roh tinggal ada dua, kelihya badi mle suy, naubai ma, wujud roh riu turu pade kama, ah selain udih katarabe, sesang udih katarabe, abo udih katarabe sure. Nithari u kwe kwe cha cha li la dapu. Now, piyasa di ma, piyasa na sa ne inga ya di si li me. Wituro di ma le, wituro ye inga ya di si li me. Eh, piyasa ke inga ya di, wituro ye inga ya di u ti si bu. Now, piyasa ko ye de ye da ne, wituro ye de ye da mdu. Eh, matu de ye da re u le, kaliri ya ti bi de ka ma, weban ke katapu duwe jiwe de. Now, she won't let you out of South Himalaya, Jamaru, she tabare. Now, Piazza the cool, ye there, Kama. Kaleo, Piazza good thing in it. Piazza the bogu, Sayre, do I ye there, Kama, blue jaw, chicken, you know, ye there. Piazza get inga yet in any blue ye put hardy. Sanyon Zagariya Bhariwe, Sanyin Bhattai Zagariya Bhariwe Surao Le, Turugu, Tete Wengwen Tien Jabibu Lure. Now, Wuturu Riu Tien Yen Ne, Ay, Wuturu Bai Ma, Jiwi Lai De, Wuturu Ri Ma. Kulo Ni Kega Wuturu Ri Ba Me, Ke Wuturu Ri Ba Le Me. Chamaru Bison Ya Kuna Gaunu Baru Sui, Masa Na Ye, Wutu Sura Di Ke Di Ba Ba Yau La Bibo. Baji Aung Nya Re Ru Baru Jaro, Siamin Tu Wundu Kika. Kekala sih dai masih le, ten kelihne ten do melu tenye kelih dua le bawa ma badua melu susah le hamil le ujicah la, pasu ini, ayu tu luri ma cawang ujicah le pengsan ni piang la rau le, kelih itu, tu luri tenye ne siamari ya piu piang ma bo, adi le bogo tenai lo di cawang bebe me, kekala piang la le kama sih le sayi siari ya, miam yum yum ne cawang le blue ujicah bi. Si lari surau le, biar biar bi bulu lima. Nah, waktu lo ye dek ama, biar surau awa ye dek le. Cuma lo luji le aro, ha surau ni mian isi rau. Nengah nyama biar le surau ni, aku dah bima biar le surau ni, waktu lo ye tiuri abori mati bima. Sejauh ni sekarang ni biar si dek kali aro mati naik, dah jang. Turu nale naime, mian nale naime, surau mewu, biar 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 mahbo. Tadi yang waktu lu dapat gugir dek ama, biar surau awa gugir.
วัตถุโรยงานยันเนี่ยยี่บลูยี่ตาเลยแสดงว่าบลูพอสังตัวเลยเสร็จสังยังใช้ได้ลูกตัวว่าใช้ได้บลูปงพอท่าเลยแต่ช่วงวัตถุโรยมากาลาดีตาเราแข่งยี่บาราชีไอ้กาลาดีตาเราแข่งดีวัตถุโรมาบลูยี่บาร์เลยทารีโอเลตินจ้าบีบูลูบาร์เลยน้าวัตถุโรยตินจ้าเนี่ยขามาชีรงว่าวัตถุโรยเนี่ยคือวัตถุโรยเนี่ยบลูก็เกี่ยมช้านาเลยสุราโอเลตินจ้าบีบูลูเลย น้าพี่เส้นเนี่ยวัตถุโรดิโอเต็นเนี่ยขามาจะมาดูเลยยังคงเด็กตัวมาเด็กแค่เส้นแต่งจีบบ่ใช่ไหมดูสูนเนี่ยรูเต็นเนี่ยขามาพี่เส้นมาคิดพี่เส้นเดียวยาวลายเลยขามากูรันพันยี่เนี่ยกูรันเดียวสองอ่ะพี่ยาเลยบ่อาซานิมีเงินรูมาดูสูงอ่ะยูนิโอรูนิวเอโนทำยูปงเส้นนี่เลยจะมาดูยูพักแค่ไอ้รูเบคลีดิโอเลยตัวพักแค่ยี่เนี่ยเดียวสองใครไหมพี่ยาใครนำมาเดียวสองใครเนี่ยสุดละ แต่พี่ก็กำลังใครนำพ่อผู้เลี้ยงที่พี่เลี้ยงดูตัวปงเส้นมาพี่เดาเอาไอ้ลูกเลี้ยงยี่สาดิเงี้ยเปลี่ยนเบาอย่างนี้เลยคลิปมาใส่ตัวเบาคลิปสุดละเปลี่ยนเลยเลยคลิปมาพ่อผู้ลูกจีเบแต่ยังไม่สวยน้าเท้ายังไม่สวยใส่เปลี่ยนเลยละบ่พ่อผู้หลานแต่เช่นน้าเท้าอีโน่ใส่เหมือนจำพ่อบ่เนาะไอ้ดอกคลิปสุดละผู้สูงมาบ่ไอ้ดอกตัวยูอ่ะพ่อเราไม่สูงเลยเช่นตัวอายุสูงสิ่งไหนไหมปีแรกขามาคลิปสุดละเปลี่ยนใส่ยี
jang tu aja naik ni, so yang ngan ni ngan ni jang belu jam ni, so dia dua minggu lama bo. Dia jang kini ye segu suzi ni ni ni. Enam minggu, waktu tu ni biasa di mana, lewe dia usang biru, tengah pibu luri. Now, di biasa tu ni, biasa di waktu tu ni, tengah ni siang ah, cah biasa di pabu mak. Cibu, yang saya dek cibu rale si lima, papu rale si lima. Waktu lori papu rale si lima. Dalam yuri ule terus sesat bi biar dua bulu le. Turun ni enam wira ura biar lu biar bubo. Tu tenye, tu ye tinya, manya ne, jue ne, yoni le. Yang saya mew, waktu lu mew ku cibu la. Ku tihara, thali le ule sesat bi biar biar naik. Ku ye tenjang hudi pobi lo tiang naik ne. แต่จะมาดูว่าที่สาวที่เรียนมาเนี่ยที่ลุงมิวยีท่าไปเนี่ยบอกเช้ารู้เสียมารู้ว่าเนี่ยนักเทศเสียมว่าเสียมารีพี่เรียกข้ามมาที่เสียมารีชิเงินเสียมารีวูพี่พี่ไปวูลูบาลีเมลูนี่ท่ามิวมิวเจ้าสาธิตย่าเรียกข้ามมาชีเรียนเนี่ยมิวมิวเจ้ามิวมิวเนี่ยเต้นเรียกข้ามมาแต่ชั่วเสียมารีมาจากเต้นไล่ด่าเลยที่เดี๋ยวจะเสียมพี่ลูยังเสียงจะด่าเลยดูมิวเลยเสียงเสียมมาบอกแต่ชั่วเลยไม่สู้เว้ยเขาไปไล่ด่ามิวเสียงเสียมมาบอกมิวมิวเ
မျိုးရှိလိမ့်မယ်ဒါပေမဲ့ဆရာတို့ကပြန်ပြီးတော့တင်တဲ့အခါမှာတော့ဒါမျိုးလေးတွေခလေးစိတ်ဝင်စားအောင်ပြောပြပေးနိုင်တယ်လို့ကြံဉာဏ်လေးပေးလိုက်ရင်သူတို့မှလည်းခရီးရရောက်ဖို့လှုံ့ဆော်နိုင်မှာပေါ့ဒါဆိုရင်ကျမတို့အနာဂတ်မှာမြန်မာစာကိုစိတ်ဝင်စားတဲ့မြန်မာစာမျိုးဆက်တစ်တွေကျမတို့မွေးမြူနိုင်မှာပေါ့သူတို့လည်းစိတ်ကြိုက်တောင်ယူလာပြီလေမဟုတ်ဘူးလားမြန်မာစာကိုစိတ်ဝင်စားလို့ဒီလမ်းကိုလျှောက်လာပြီးတဲ့ကလေးတီဒီစိတ်ကြိုက်မြန်မာစာကိုယူပြီးတော့ဘွဲတွေရသွားတဲ့အခါမှာပြင်ပမှာသူတို့ကိုယ်တိုင်ဝတ္ထုတို့တွေပြဿတ်တွေကဗျာတွေရေးသားဖန်တီးနိုင်တဲ့ပညာရှင်တွေဖြစ်သွားတယ်ဆိုရင်ကျမတို့တွေဆရာတို့တွေဆရာမတို့တွေပြုစုပြုထားအောင်ညှို့နှက်မှာပေါ့ဒါကြောင့်ဒီလိုမျိုးလေးတွေတင်တဲ့နေဆိုတော့ကျမတို့ကရေးထားတာပါနော်တပုတ်ချင်းတင်ကြတဲ့အပိုင်းမှာစောစောတော့ကျွန်မပြောပါတယ်၄ပိုင်းရှိတယ်သင်ကန်းစာမိတ်ဆက်မယ်သင်ကန်းစာမိတ်ဆက်တဲ့အပိုင်းရှိမယ်ပြီးတဲ့အခါမှာရှင်းလင်းတင်ကြတာရှိမယ်ဒါကဆရာရဲ့အပိုင်းကျောင်းသားရဲ့အပိုင်းကြတော့၄ချက်မှာသူတို့အချင်းချင်းအပြန်အလှန်ပြောခိုင်းမေးခိုင်းပြီးတော့၄ချက်မယ်နောက်သူတို့ဘလောက်ကိုပေးလိုက်တာကိုသူတို့ဘလောက်ရလဲသူတို့ခေါင်းထဲမှာဘလောက်မှတ်မိလဲဆိုတာကိုစစ်ဆေးကဲဖြတ်မယ်ဒါကအဲ့၄ဘိုင်းနဲ့ပဲသင်္ကန်းစာအပုတ်တိုင်းကိုအချိန်တိုင်းအချိန်တိုင်းမှာကျမတို့သွားပါတယ်သင်္ကန်းစာတပုတ်မှာဒီအခြေခံသင်ရိုးမှာစာသင်ချိန်တပုတ်မှာ၅ချိန်စာရမ်းများတဲ့ဟာမျိုးဆိုရင်၆ချိန်သတ်မှတ်ပြီးတော့အဲ့အချိန်တိုင်းတာတိုင်းသင်ဖို့အတွက်ဆရာကင်လမ်းညွှန်မှာကျမတို့ရေးထားပေးပါတယ်နောက်အဲ့သင်္ကန်းစာတွေတစ်ခုမှာဝတ္ထုဆိုရင်ဝတ္ထုပေါ့ပြဿနာဆိုရင်ပြဿနာအနောက်တီမှာဘေးစာအုပ်တွေကိုဖတ်ရမယ်ဆိုတဲ့စာညွှန်းအခြေခံဆရာဆရာမတွေကြတော့စာအုပ်စာပြီးရှာဖွေရတာလဲသူတို့မှာခက်ခဲတာလဲရှိရင်ရှိမယ်မရှာနိုင်တာလဲရှိရင်ရှိမယ်ဘယ်လိုစာတွေကိုထပ်ဖတ်ရင်သူတို့အတွက်ပြည့်စုံနေဆိုတာကိုလည်းတစ်ခါလေကြလို့ရှိရင်ရောထွေးသွားတာမျိုးရှိမယ်
Cemaru orang yang mazan lainnya mati le itu ane nali. Seren lah si dekah matu ye le curi ya mazan ne mahabu terus jauh ma simbi dulu tiada le kajar mazan ti ne dua mazan siaro. Tapi usul ini terus dua ku lainnya lain nari tu mahu dua ne ane le panci me dah usul ini terus dua pemah bu belu sah di luar surau le sah nyonya ma tak kahre jita bimari lu. Nah, keliru ya. Di tengah sana, di cawan ni mah di tengah sana itu tembilu, terdengar punya pisau ni kama, datu ibu ama. Di tengah sana ini sembil le, sesat tu ikor le, senyian ni sedih, ya labu tu le, nyomah mana. Tiap muka yang ni ni aro, air biasa di, wudhu lori itu tengah yang ada dua biasa ke tempat bawa, wudhu lori ke tempat bawa itu. Keliru itu lalai me. Nau biasa ke ingaya di, wudhu lo ingaya di, ti birak kama. Cene cha cha do biasa di wudhu lo diu di ingaya di ne, turu cendol li lada lalai me. Nau biasa temasi de, selain sekuat dah turu, ledu itu sahun kain lai de dua, biasa kain lai de dua turu, itu sahun dah lara, biasa dah lara. Aino biasa dah ye ne turu ah, nau teh hamiu bo, biasa di wudhu lo di, si ta lan kain lai me. Nanti aku apa biasa tu, aku tu lulus aja dah sampai. Ada yang dah sampai aku, cuma ni udah desi. Pilih yang dah sampai yang mah pilih dia ti mienya ni, tapi setan lontar nari keliru. Ayam mah luji lepas pilih logo, nasi nainnya luda kau ni, aku tu pilih nain ni melu, siwe pilih di tengah sari aku piada mana. Piada dulu piada. Di kecil dia lo, di keliru ye. Cuanjin temyau lamai lu yusa naine. Cuanjin temyau lamai ye dua ribu no. Pupang sanya desurat, tepui ne tepui, tepui kui tamai. Di tepui kui tamai lo, ai tepui apa me, tepui apa me, laut tepui apa kepia me. Tansui entuloi, cuanjin pupang sanya dah lamai. Ni apa dulu ribu me, apa dulu ribu me tu cuanjin, kemen yeni lama bo, kau deh lah pupang sanya dah deh lita liri. ที่เยลี่อ่ะสูบอยู่ทางไหนไม่สวยเยลี่จีน่าเลยค่ะมาอเมียนเนี่ยเสร็จตัวนี่ทายนั่นเด็กคลีลี่ลี่คลีอันนี้จะเป็นลูกจีพี่ลามาบอกตามอยู่พี่ลามเลยไม่รีแต่ดีเลยจ้านี่เด็กเงยเวจีบัวนี่จีน่าจีน่าเลยค่ะจ้ารอแต่ดีจ้านี่พี่รับผู้ว่าสาวยามุสันยี่รีอันนี้เลยค่ะมาลูกมุสันยี่เนี่ยเป็นมาเสียมาปีรามอยู่รีพี่ไหนน้าบอกแต่จ้าตุลูจะมารู้ว่าสาวยามุสันยี่รีอันนี้เลยค่ะมาลูกมุสันยี่เนี่ยเป็นมาเสียมาปีรามอยู่รี
Pinyababe. Edo Truya Satali Gaulang, Nunyan Long, Logao, Lassin Nayang. Satan alone not Nari, Ludagong Lady Piang, eating Ansari, and eat through who put on Doyama. Such only second and eat your lady, Ta so da Lulu Didi Jaja Bioye. Luchima Loda, Luya Sagali, a danger kind Luchima Loda. Aka Jaro, Sangani, the Saint Truya Satema. ตีตั้วเมอติเตียมอยู่ลีดิวนหยองลุเวเสียรุเสียมารุอะอเส้นชีกันเสียเสียมารุเปลี่ยนเต็มไปบุเปาะไปบาลูกนาวจมารุที่ญมาปะเส้นเนี่ยมาวิธุรุซาวมาปะเรนน่ะกาชีปะเส้นมาสวยดีกว่ากุมเมปะเส้นกาอคันนักขันของจมารุปะเรนเนี่ยคิดปะเส้นมารุญมาสรีอะตึบแม่มองว่าเยญมาสรีอะปะเส้นกูปะเรนเนี่ย Now she would do maro, Maya ma would do rea, Yama mina did in a can with Jamaru Chevare. Now, Kiwi do maro Upo giant chop you again. Mindu wea bajiao yare, mountain the way low needu. Now, Siado da suye, Ube yada gashinu. Now, Siamai do mumi, he bet buying yaw lago. Now, Kiwi do buying yaw lare. Chelam yana yin conjinu. Now, Messa nae, and me chede, Zonja conagano. Tadiu. ที่ไปมาจะมารูปยาเรามาเลยไอเสียมารูปยาชินเองค่ะมาเสียมารูเทเจนาเลเทลุยาบาลเลยเบี้ยเจนาเลยเจลุยาบาลเลยจะมารูมีนาเลยเลยเสียมารูมีมาบ่หมกุลาไอ้ดอกเส้นเบ็ดรูเบี้ยลุยาบาลเลยจะมารูอารอที่เสียกันนั่นเหรอมายีทารีได้ไม่เปลี่ยนเบี้ยที่บุตรเล็กกูกูได้ลูกเขยได้กูกูได้ลูกเด็กไปอยู่ไปกูเปลี่ยนเบี้ยลุยาบาลปอนน์ไอ้ดอกจะมาเสียเปียเสกูจะมารู
Aduh, sahabat aku tanya, ayah aku tanya, uma piaran yang ada di dengan saya juga jadi lima. Ayah juga guru keliru, jangan jauh jauh piar mabo. Aduh, lokai mah, cuci doa dulu ya, dulu kau yang sambil makan mulai belok dedek jauh. Di yang sambil itu tinggi dek soin, duka yang dedek surau tinai budu di dengan saku, juga bi tinggi dek surau sembaya. Nau tanya mu yang lagaro, di keliru ya di biasa ku. Tengah hari ada dua dulu buat mah, loga ima yang sang dah dah dulu sih, di yang sang nari utang jin, loga yau dah dah surat dulu dah mesti doa macam tu. Nampak ku ah, kita biasa dia, ibu anak nane, belu pandi biza gua gua belu lebiang lo biro, pandi dah le surat pandi bungul le, tinai le me. Tengah ni aro cuma susu abu dah le dah me. Kunci sembilan ni tu, kau biasa ni ni asyik aye bayi ni, aye ni tu me. Nampak ku ah, mepi ni surat le. Kerja memang pemain surat saya kata memang ni tu mewah di tengah sana cuma tenir apa ni memang ni tu me, nak kerja dia ada ni sih dulu ni, cuma time ni sunyi biru, biasa me, biasa pihu biasa me, hari apa bang sahaja dia ni di ni dia tu mewah biru, tengah sana tu tenjaya apa me, di tengah sana tu cuma usah dengan ngaji tempat barai, tercinggu lisan yang amne pa, ayo sahaja Jema, cuma lu apa ini bangsi deh lu sasa uji macam apa juga barai. Ayo tengah sama macam ni, bo, seni tengah macam ni, bo, pih lece macam ni, bo, pih sisi kepsha macam. Tadi aku tengah sama macam dia kama. Di jema sih apa jasa gu, si le dua tenden. Ayo tenden sura, tipe mawa ekalau migo, tipe mawa sura minu tenu lebenu matengge deh tu ye bud, thoba di deh leb, yotabi dah suvi dulu, siapa biar maba. Nah, pilih kamera di bawah masih yang biasa ke? Besar outnya le surau le keliru, biasa bulu barai. Dah jauh, yang mah biasa ni, yang mah itu rusa outnya masih le. Akan ni dekah, kip biasa dekah, cipte surai jangan gu simpia biva. Pilih kamera di sahaja yang dia bono, air sahaja yang mah. Di biasa gu te mah cipte dua, biasa ke terbawa terbawa ni gu, tengah pime surau di tengah sah biasa dek si mah biasa ba. Pilih kamera, biasa surau kelia. Jangan dani mah dulu tinggal alai sih sih, memang tinggal alai sih leh sih. Time tinggal alai dua beb sih sih, dulu ye cabu nawa beb sih sih, sih bu dua. Biasa surau cabu la, ti la, sobi dulu senso, mian mabo. Cemaru dah suri no, niang pun suri le ni lupa mabo. Kali jangan logai mah kelir ni le, ayong tu biarai me, sedi tiang luai ni me. Time minu dali Cabu la, mienbu la, tibu la, lo mila ina, terus migo mibi soi ina, terus di bema ayong si lama. Tenes ya masih ma terus ayong si lama po. Taja kali seven zan labu tu, terus ti la mati la surade. Seven zan bu tu, terus dulu migo ni mila laba. Lo, ayo, biasa ti la mati usoi he, ni no di dan aw ya birali mati ya la, lo terus biar dulu mila po. Kali surah ti je mati ma po. Tapi me ti ka cemaru loce ne siwe jaga ro. Kali di Sama saya wenzah le dulu esih me, wenzah le dulu esih me. Time me, mego me bi surane keli di, saya wenzah la bi le. Saya ngah udah deh mian miro mla surai dua mew wen la bi. Dah jang terus sama ayong saya pu dua cemaru a. I think ensam bisa ma mego le di, me biro yang pun suni le niu tau malu. Hari la bi la ni mesti. Na, senin tengah le bai ma. Ado, jemaah sih yang biasa gu, jemaah waktu mesuhi. Biasa ke cawang hari gu, piom hari, siang zoom jemaah sih yang sura balai sura tu piom piabu keliu piom piabu lude. Siang waktu mabo, tapi me keliu jemaah sih yang sura balai sura mesti naungli. Ado, ay kedung ab jemaah sih ada sura si de. Abrahi dah lude, miaju sahaja de de, dikem abrahi dah de ni si da cabula, anam yu de yu be. Time ay de uwe me duri ya. Ajin saya dah kau yari, tengah macam mana hari semian siang ni ne kau ni ma, di dene uang guan pula, di dene uang kelu sian le, duri ka tenji leza jare. Tapi macam cuchu do duri ya, di dene kurung lo biro, mahu dari lo de dua, tayo je ne dua, tipe mawa di biasa guji de, so biro biar masri ya sura, aikhe ka bawa kere teme surau, kalau sian biar bu luar ini. Nah, pilih kah ma?
ดีสามเดือนจริงมามาเปียเสียพี่ทุนบอกบอกลาเรียจ้าวเดือนจ้าวตัวเมย์สูบีโร่เปียเสียสุรากะบาลีสุราอุตุยินจงเสียงเปียยาไอ้ดอกพี่เปียจะคู่ตัวบอกกับพี่บุตรเอ๋ยยินยงยิ่งตาเอ็ดสาวขอเรียจ้าวปีโร่เรามาสามปีทำไมมาสองสองบอกลาเรียเปียเสียก็รอยังยังเข้ามาสี่เรื่องวันนี้ไปได้ยาใจมันนี่ก็เปียเสียพี่เดือดสุรายนับไปกูมองคิดกูยาวลาเรียขามานั่นเรื่องเปียเสียสี่เรื่องยามารู้อีน้องนู ไอ้น้าเว้นตาลูกสามสี่เดือนนั่นเว้นพี่เสด็จไปบ่ลาเลยที่นั่นเว้นพี่เสด็จยานี่ไรนี่ไรยานี่ยานี่มาก็ยานี่ก็พี่เราลุยยาลาจีเรียขามาเช้าลาเราพี่ลาเมลูกกันพี่ลาเมถ้ากูนานเลยสายดูเรียแต่ยานี่พี่ยานี่พี่เสด็จดูเรียพันดีเรียด้วยอุจิอุรุอุปงยานี่พี่เสด็จไปบ่ลาเลยสุดเลยเจ้าน้าไปกูลุนี่คือกูยาวลาเลยขามาคิดที่พี่เสด็จมีอายุไปบ่ลาเลย เวลาไม่ใช่อายุรู้สไตล์มั่วอุกูรู้ชีเร่พี่เสด็จทุกทีขลิ้วเลยตีน้าเลี้ยงเชื่อใจมาบ่ถ้าช่วยช่วยพี่เสด็จคุณเองตะกี้ยี่ท่านถ้ามาบีมาบีมาไม่เอาช่วยเด็กเชื่อใจอย่างดีชีดีเลยแต่จะถ้ามาบีมาชีเร่พี่เสด็จยี่เร่พี่เสด็จยี่ชีอะไรนั่นเป็นพี่เสด็จกับพี่เร่ดูเรียชีจีอาเมียนดูยาตัวโลกันก็ไม่เนียวที่เนียมาดีสันนั่งกูเวคหน้าคหน้ากัน ที่เรียกว่าอยู่ตัวบีบมจีโร่ไอ้ข้าจะดูวันวันเนี่ยมาบ่ไอ้ดอกอ้อบีเอาอย่างเช่นไอ้เช่นมาอังกฤษเอาโชว์เด็กเช่นมาที่พี่เสด็จกูกันเนี่ยพี่เนี่ยกูรู้นี่เข้มมาพี่เสด็จมีอายุปอล่าเลยบ่แล้วไอ้พี่เสด็จมีอายุอะไรพี่เสด็จยี่สิบอะไรอ่ะตัวเราอาศัยคนใจยี่ไรไปไหมปุ่นให้ทัวร์เรียกตัวเป็นเนี่ยไปไปได้สามยันอาเหตุว่ากูจีบีโร่ แสดงกองเงินมาพิชชาลายอะไรเนี่ยไอ้พี่เสด็จที่พี่ลุยยาอยู่ตัวลูกชอบเยี่ยมูเล็กเก็บีน้าไปมาอยู่ตัวเรื่อยพี่เสด็จขึ้นไม่ลาเลยเชื่อมาทางกูอันนั้นเสียตรงใจเอาเด็กขามาเสียโซจีรู้ตะเคียนบาดาวนุ่ยน้าดังพี่เสด็จกูตู้อยู่บีโร่ยี่เลยคิดที่พี่เสด็จปล่อยเลยสุดเลยเจ้าเจ้าพี่เอามาบอกไอ้เชื่อมากูรู้นี่แค่พี่เสด็จมีอายุเจ้าพี่ไม่สวยคลีเอใส่เทม้า กงลุงพันนายมาพูจะมาดูว่าสาเหตุงั้นมาคลีเป็นเราไม่มีนายเดลีตัวเขาเนี่ยมาเราสวยตัวเลยสุดเลยเช็คกูที่การทำอยู่เต็มมาชิดเดียด้วยเสียจีเรป่วยนอกกูไปเปียบยามมาพูที่ยังเสียสามปีแต่ไม่มาเท่าเช้าจีมีอายุไปทารีกงลุงจะมาดูเปียบยามมาพูที่ยังเสียสุราบาลเปียบยามเองยังต้องบอกอะไรยังเสียเปียบยามปีนั้นเว้นยังเสียเสียดีมาเทียนชาเลยคลีเลยอยู่อ่ะแพ้รวยไม่ตัวเล็กไม่มีนายไม่นั่นไม่มี ตรงนี้กูเล่าเปียบยามเองปีแรกขามากูลงนี้ขึ้นมาปอลาร์เปียเสด็จสี่เองเทียนชาเปียเสด็จทำอยู่ตรงอยู่แล้วกูเปียอะไรไหมปีเราหน้าไปมาแล้วทางกูอันนั้นเสียตรงเสียไปเว้นเจ้ามาตะเคียนบาดาวเนี่ยเสียโซจีเอมาเสียโซจีเอมาเสียยินดูรู้ตะเคียนบาดาวเนี่ยเสียเว้นบาเบรูดีเปียเสด็จอันนี้หน้าไปคิดเปียเสด็จปอลาร์เองสุดเลยเนี่ยยังหูเสียเปียไปเลยปะถ้าส่วนเช่นนี้เลยมีอายุไม่สี่เดือนมีอายุไม่เปียเป็นเนี่ย ตัวเขาเนี่ยเว้ยแม่เช่นแล้วกูเว้ยพี่อย่างตัวเขาเนี่ยมันไม่มีแม่บ่ถ้าส่วนยังจะมาดูว่าตัวยังเจ๊เสียมาดูเว้ยเนี่ยเขาเนี่ยมาสวยตัวยาวอันนี้เชยมาเว้ยลิจเนี่ยไปมาเขาเลี้ยวมีมาบ่พี่เสด็จสุราบาลเลยพี่เสด็จจ้าบุญละพี่เสด็จสุราบาลเลยเอาสุนทรสุขเวลัยแม่แต่สู้พี่เสด็จสุราบาลเลยมีแม่แต่สู้ว่าไอ้สู้ว่าพี่เรียกมาคือสู้ว่าเขาล้ำนั่นล่ะเก็บเช่นแม่แล้วตะคุยกูรู้นี่พี่เสด็จสุราบาลเลยมีแม่ ทำอยู่เดียวเช่นนี้เพียงนั้นดีเจนปีบ้างแล้วเช่นนี้ถึงจะเรียกไปดีเจเนี่ยไปบีเนาะจะมาดูเป็นไรจ้าคลีเขาเนี่ยมาเราสี่เลยสุราอุสิสิเก็บใช่เนาะเสียก็มีแม่บอกคลีอาพี่อาแม่บอกไอ้ดอกดีเจเนี่ยไปมาดีมาจะมายีท่าว่าเลยไอ้ดอกเอาสุนทรสุขเวลัยบุพเพมาเอาสุอาพี่เสกได้ไปอุปยบุ ดูเดียวเอาสัวแม่เนี่ยแม่เนี่ยวิบังเก็บพี่แม่บอกแล้วเช่นนี้ดูเดียวเอาสัวกงมองขึ้นมาแต่ยานวิญญาณกับยาเรียพี่เสด็จยาบารีเลยยี่เดียวดูเดียวดูเดียวแม่มาบอกไอ้ดอกเช่นนี้เอาสัวแม่เนี่ยมาเลยวิบังเก็บพี่มาบอกไอ้ดอกตัวเช่นนี้ตะเพื่อตะเพื่อมีไรด้าพี่มีไรลูกพี่ไรเดียวตะเพื่อแม่อีแม่อีตัวเช่นนี้เนี่ยเวลูกว่ามาบอก ไอ้ตัวพี่ไรเด็ดแม่แม่แม่แล้วยังรวยแม่สวยเสียงก็แล้วยังกูเต็มแม่เบี้ยมาไอ้รากาลิจเนี่ยไปแล้วเพียงในตรงเดชเนี่ยสิสิเก็บเช่นไปมาแล้ว
ไม่เพียงนี้ตรงมีเรื่องข้ามาจังได้น่าเล่นหูจมารู้เสียเก็บเพียบบ้างไหมไอ้ข้ามาซ้อนบ่บ่าวน่าเรียกเจ้าก็บาลีเลยคลีดูมีไหมบ่ปีรอกรุณีเขียวมาบ่ทันน่าเรียกเจ้าเสียเรียวเปียบุคิดเดียเจ้าเดียวยังทรงบุตรเรียกเลยสุราอูมีบุไอ้ดอกคิดเดียเจ้าก็บุตรเรียกเลยป้าเจ้าเดียบุพี่น้าอีเมคลีเขาเนี่ยมาพมีตัวไปเลยไอ้ยังมาสาเรียวเจ้ามาเด็กสาเด็กแก่มาเวทรูพมีเรื่อยส่วนจมารู้เย เดี๋ยวจะมุ่งเอาเงินเนี่ยลูกเว้ยชูสายมาบ่เนาะเอาเงินมาเลยเขาเดี๋ยวละไอ้เราไม่มีด้วยมาสู้เนาะสาธิตยังนี่กูยาวบาบีไอ้ดอกสาธิตยังนี่มาติงงานสามไม่เสด็จข้ามาจะมาดูดีสาธิตดีติงงานสาวเต็มบูด้วยมานี่เลี้ยนี่อยู่เว้ยจะมาดูตรงอยู่มาวะไอ้ดอก ที่เปียที่สาธิตใจมาหรอคิดที่เปียจะเกิดบ่ได้บ่าวเต็มสุราอูจะมาดูไม่ใช่เบี้ยใจอะไรบ้างไหมปีแรกข้ามาคิดที่เปียจะเกิดบ่ได้บ่าวอยู่ติงจ้าไปอะไรบ้างไหมไอ้ข้ามาเปียจะสาบิสุราจะจ้าวมีอะไรด่าสาบิพี่เดือดสุริจ้าวเปียจะตะคุมาอยู่เจ้าชีเมสันนั้นชีเมสันสองชีเมกาลาดีด่านเอาแข็งชีเมสันยองสังหารีบ้าวเนี่ยสุริจ้าวไอ้มาคลีอ่ะอยู่เจ้ากูเลยตีเลยไหม ฉันนั้นจะสั่งกันอะไรด้านนอกแข่งตีเลยไหมฉันยังจะงานส่วนบ่าวเบี้ยเลยสุราอูเสียอารมณ์เนี่ยเนี่ยถ้าเชื่อเบี้ยบุลูมาบ่ไอ้ดอกฉันยังจะงานสุราตัวนี้ใจอันนี้เลยเชื่อเบี้ยลุยาบ่เลยอาเบี้ยเสียไม่รู้จีบุลาบ่อาจีบุยนะจีบุแม่จีบุยนะจีบุที่มาเบี้ยเสียดูเลยนานเลยลีกูเลยจีบุทำไม่ตีเลยสุลูเชียงกูนี้ใจอะไรดีเนี่ยเชิงทุบีเบี้ยลุยาเลยเห็นว่าเนี่ยสิบาลเลยไม่ได้ไอ้ลูกพ่อเรียนอะไรลีไอ้มาเจ้าเจ
kue ma piasa duli di kai, ai jojo bu nau ga pioni di mana, ai lu pioni di, pioni di hari di, nau banyak skin jen di, ada di piasa ma, wai kue di ne jin, jin ma jin, sabai di ne tetep piare ni ya, hari di usah nyong sekarang lu kore bu, tuh lu nau ne ti yong lo, cemaru si amaru miayi di jare, time miayi ti di lau le tuh lu, pio bi bu le tuh lu ya nau ga. Miai ni tuat dia mah miai we suro diwe ne ti ten ti day dalau gube biar biar bibu luma bo aido senyum sekarang balik surau le keliu simpaya bame. Nah, aini senyum sekarang dia ni sekong ye biar seniu biar yang mengabe ne selain ye naukan lu selain ye cheese mulu sesau ye muiya thamawari ule kopian aini sura jauh senin ten jari bai masih aga senin biva. Nah, di cenyen bai ma. Aduh, cang nariu, osu nasi pulai mebo. Biro osu ani biasa masih esan nyonya cang nariu tu lah, penia mah tu itu le. Ah, naud osu mana mana. Aduh, esan nyonya cang nariu tapi aku nak kusi lau sia, sedurung sia bi biolai me. Cane pui mana mana me. Terus mana ini siaga nanyang tempat bi mebo. Ada aga kli cingin ube di cembira. Naud piala tungtai cene sisi kepia cing bai ma. Cemaru mepi ni utau miro cawanai nane mu sisi kepia bame. Aido piasa sura pelu sampai mule dulu migo mia bame. Pide kama piasa ma piasa biasagari adika cahlam cahlam. Piasa masih sen senyong sagari sekongyong sagari jepa musilam musilam surau dulu gu miba. Aido dulu apsi me main siaga piang biro tema bime. Pilih kah macam mana ucang dong sah, macam migo liri pita barai. Ayi migo macam kute ni tengen sah ni kanyi, ayi migo liri gu ingat si ge suvi dulu si kai mebo. Tapi si kai biro dulu lalu bilai lumiau bo. Memang kengen, samui malay saja bi dulu si jaya masuro. Memang kengen, pilau no dulu jeha rali gu siaga sisi pibu lubali me. Macam mana sate ni tunggu yau doa babi. Aduh, di saat ini dong yang lekah macam mana dengan sampai saya no? Di saat ini mah, di bermasih apa saja jalan panibu, tengah me surai cang, dengan sampai sedesi mah, macam mana ubi ayam mabo. Pilih lekah mah, seni tengah le bai mah, siaga seni bai mah, hobi seni le niu, pun su seni bai niu, ay niu buat dong me macam mana seni apa me? Aduh, biasa senang pun mah, yang umi masih elpe izain saya malu, engen aku sekarang beli jari. Aduh,
sekarang biar ni jalan dengan orang gua, we sangat ada yang gua dah biar dia gua lomsi lu, siapa bukan ni lah, dia gua lomsi le, kajar lah, ini lah mana ni naik, puni naik ni bo, masih lu ini naik na, lalu dah sih, lalu dua ni ada lalu ini mana naik bu bo, biar lah biar ni lah, tak so yang di tu ni yang gua jang biar na li ni ni, keliru le, gua senjang ini, mungkin ni milu ya bale. Then we normally try to bring him the word so forth and divide the word so forth. So we are going to give him the word so forth. We are going to give him the word so forth. And we are going to give him the word so forth. And we are going to give him the word so forth. We are going to give him the word so forth. We are going to give him the word so forth. We are going to give him the word so forth. We are going to give him the word so forth. We are going to give him the word. Di mautan mausu dia kau lihat si ramu luda. Tumi bari aro yudan itu ne tu demi uni aja si cina. Aikah ma tiawga ni jangan biri dah soin jemasiya dengan bo. Ah jemasiya dengan awa jemasiya dengan cina ada kau ma ane pihba melasu lo. Di dalam biro biro gue tu di dalam malu subi biro biro. Naya pihana biro le sekarang ni. Selang usah hari surau cemalu simbi ayam me. Aduh, di ni ya ubian lah biasa sekarang ni, we di mautan mausu le, lungen le ya, tu ye, mana cina ini masih ye, pasang cina le, tu di do demi yoye chole, di kau cici sura kau malu tu baca ni le, aduh di tu di, we je cina le, mengkali tu baca bi, malu mama lu cina tu pi dia tu, si selang mama lu pi lam le surau, ti cina awang si thari sura jauh selang gu seyen le. Selain pandemu pandi mah, penyanyi saya liru tu kan tiga, pada abu dua kali me. Ha, biasa ke selain pandemu mah, we di biasa ke ingat ya di kongkong tu di dalam kongkong tebi cakap bebu. So ino terus dua, ada penyanyi ini nyanyi biar ni no, wenbi mabo. Ado jeje pandi liru we tebi biar bu. Ado biasa kan he mah, cici sura kembali ne, tu ye tu ne cai ni de, jauh dari sura. Kau liru tuh dia sura jauh, ayma cici ya tuh yang aro yudan le dune, tuh dune lah. Taja cah dayu jemasiya dayu, wen biro tuh mibari tuh baca le tuh mupi yang lupa, kuane ngaji nongah marku julong bule dua di dayu wen lupa pihu. Cici yo kopi bule korek amale kau malia malai de sura jauh di jauh yang itu di biasa ma di zakwa di pandi biro. Di sana aku sebut dua zat bayu pandi thale sura jauh simbia ba. Nau biasa ke kan tu ma, cici u biasa mangdan mangne bimari ya ni acha tahu si mana. Biasa kan lima lo, di mangdan mangne cici u mula sambil nau semua, di cici ya mangdan mangye ni mana ni sebiro, jenazah itu biasa jauh yang itu ti biro nau semua tu kah tu ya rane satu bayu aw hitara. Biasa kan ngah maro, bimari ye, tapi yuira mari dua cici ya, kali dia awak ni duka ya, bi ayu bi anda hari sura jauh ni gu, simpan ya macam apa ni? Ado, tenes ya maga le, di biasa jiu patah maba, patah biro, tiga pangai cegli le gu, jauh biawa. Nau lihat ni apa ni ma? Cemaru, mepi ni buang bawa, tengah ni niu tunggu video kama, cangkau usun susu kue biro, apian nan di biasa gu pakai ma. Rasu ini siaga le sejang usin biar lay de dua selang udur kau ne weme. Turuli ya le, tepuasi kue biro panai ya le dua kau ne u di sejang ini turu wen ti dua balai me. Eyang ma minu panang ke, so ini pasien le panang, pasien le panang bubo. Sejaya si ma be, terus pakai nai, terus kau ne u, wen wa balik me. Nau pihon le dong dah cene, sisi ke pihon bai maro. Di pihon sekej selain panih bunga, pihon sejaya abo u, jiwa jago poluin sila, tamu keliu mea ba me. Nau di pihon sekej sejauh itu ti biru kama minu ya kau ne ma, bahati dia ni ya doane, ti dia ya la me ya la me me bo. Rasuin. Alinya lah makam guru, hand doka ima hand sound ada, hand sound ada tu resi dulu. Tadi waktu jam ini doka yau dah dulu, kliya pio mabo. Dah soin di tengah sahaja ni biru kliya, bawa mabadi dua mle soin. Yang yau
ตัวโตจันทร์สาบีโรก็ยังเสียงยังตรงเดียร์เนี่ยเป้ตียามไม่มาอีกไม่มาอีกเว้ยเป็นสงเพียยามไม่ยังสองเดือนเดียวเลยลูกก็มาชีเร่ถ้าเรื่องเทียนจีมีทุกข์ยาวเดือดเดือดสุดเลยตียามตัวเขาเนี่ยวุ่นวายไปเลยไม่ถ้าส่วนเชื่อยาวลูน้ำยาวเด็กขามาลูกก็เป็นเวงเจมาตัวนิทานยาเด็กขามายาวที่พี่สาวก็ไปเลยตียาลีเนี่ยเสียงยังตรงเดียร์บีโรเพราะว่ามานิทานจะตัวเลยไม่พอถ้าก็จะมาดูสั่นพันดีบ่ เกี่ยวเรื่องไปมาแล้วสัตว์เดียวเลี้ยงลีกูยาวบาบีสัตว์เดียวเลี้ยงมาแต่งงานจะไม่เสียดีสิมาพี่มาเสียพี่จะเกิดเสียสาวนี้เจ้าเต็มสุราอูแต่งงานจะเนี่ยที่เสียสาวนี้เจ้าเต็มสุริเจ้าอูแต่งงานจะเนี่ยไม่เสียยาบาบีเช่นเลี้ยงแต่งงานเรื่องไปมาเนาะ ที่พี่สาวกันนี่บาร์บี้เลยสุดยิ่งแต่มาดูเรียกูเอจูดเวทีพ่อเรียกครูลงเด็ดดาวที่ดีไปทาร์เรสุดเลยจ้าที่เทม่ามองแต่มองบาร์บี้จีจีบาร์บี้มองโจดิ้งบาร์บี้ที่ก็จะส่งตัวยาวสีเรสุดเลยจ้าแล้วที่เทม่ามองแต่มองจินซายดาพี่ยืนบีโร่เอ็งน้องดาวยังไม่เจ็บยังไม่พิสิโอซ่าไม่มอเรดเวดีไม่เคลียร์กูเลทัดดาบีโร่ดีไม่เคลียร์ยาร์เรคามาเลยลูกกันจุ้ยมวยสองสาวเชียร์ไม่ชีเวเนตัวพี่อบามไม่นี่เรสุดเลยจ้า แล้วที่เทม่ามองโจดยังอยู่ด่าตุ้ยเชิดดูกำมาเลียเราที่เด้งโอ้เว้นบุตรตัวไต่ด้วนน่าเราตัวแล้วมาแข่งเมเนตุดีเงี้ยเซม่ามาเก็บเรือด้วยที่เด้งโอ้เว้นลงมาเพียบผู้สบิดีกูเช่นเดียกูเทิงเด้งเช่นเนี่ยตัวตุ้ยเนี่ยแต่เด็กไม่เคยรู้เราส่งเงี้ยเลยอยู่ด่าเลยตุ้ยเพียบยาทาร์เลยสุดเลยจังหูจะมาดูเปลี่ยนยาบ้าไหมน้า ที่เสียสาวเจ้าพี่บีเรียกมาจะมาดูดีจริงยังไปมาเจ้าหน้าอุศุนสุพเวลัยบ้าไหมปีเรียกมาแต่ยังดูมองแต่มองยังเสียกูไปเห็นไปเห็นใครไม่บอกปีเราเลยตัวมีเราเรียบร้อยมีตัวเขาเนี่ยสวยตัวมาบอกที่เสียสาวนี่เรียกมาเมนูเป็นเสียสาวใจเดือดตัวพี่เราบอกมาบอกมองเจ้าเดียวใจเดียวมองแต่มองใจเดียวทำไมมองแต่มองเราใจเดียวตัวเนี่ยมาบอก ถ้าส่วนมองเจ้าเดียวไม่ใจเดียวส่วนมองแต่มองบ้าเจ้าไม่ใจเดียวตัวไม่ใจเดียวจำเบี้ยวไม่ถ้าส่วนที่รู้มูจินี่ดีแล้วก็มาเกาลามาเกาลามีนู่กูไรจริงจริงเดินลามจริงจริงเดินลามทำอยู่ดีพี่โอ้ยเนี่ยตีดียังยังเขาเนี่ยอุทัยไปไล่รู้ยาบาลเนาะจีจีเอสไอกูจะสู้วิบังใครไหมจะสู้อ่ะเก็บเพียใครไหมถ้าก็จะมาดูดีจริงจริงไปมาดูยามมาวะ น้าพี่เนี่ยต้องได้เช่นเนี่ยซีซีเก็บเพียเช่นไปมาหรอที่พี่จะเก็บเสียสาวเนี่ยนี่จะเช่นเจ้าหน้าเรียบรู้ติงงานสารียาเดลีสุราอูจะมาดูมียาบ้าไหมไอ้ข้าใจตัวยาเรติงงานสารีอุปยาไหมด้วยมันนี่เนี่ยกูกันเต็มไปยาบ้าไหมน้าสัตย์ยิ่งเอาอย่างบ้าไหมที่สัตย์ยิ่งงามหรอจะมาดูติงงานสารีไม่เสด็จสิมา พี่มาเสียพี่จะเก็บการลาดีตานเอาแข่งจังหูเต็งจ้ามาพี่เด็กสุริจังหูคลีอุปยพี่ยาบ้าไหมพี่เด็กข้ามาจะมาดูเชิงเล่นเต็งจ้าเรียข้ามาที่พี่มาเสียพี่จะกับกุลนิคมาอีท่าละกุลนิคมาลุเลงลุยารียาเต็งพ่อเรียกกุลงลบีเรียข้ามากูเอจูมีอาบุตรพี่มูดดาดาวูพี่มูเรดูเรศีดาวูเต็งเป็นมาว่ากันเตยอท่าละเตยอวีโรที่พี่จะกูพันดีท่าละสุราอุปยพี่ยาบ้า เอาที่พี่เสมาพี่เสียสิ่งก็ตัวยุ่ยเชื่อเรื่องแสดงสักวันในไลฟ์เพื่อแม่กูรู้นี่คือแกยังงงอยู่เย็นยังงงเอาแค่นี้ลืมหัวปงยังชูดิวแผ่นดีทาร์เรสุริจ้าไอ้คิดว่ามีบารีอาตาตมีดิวภาษาสีเรดูเรียรู้สีเรดูเรียดาสีเรดูเรียเนี่ยเลสเซโปด้วยแต่ไม่ติวภาษาสีเรดูยารู้สีเรดูเรียไปช่วยเชื่อเด็ดๆคิดการนั้นลืมหัววันจันทร์เอาแข่งกูเลยที่พี่เสกับพี่ทาร์เรสุริจ้า
ไอ้หลูมิวเบ้ที่พี่เจ้าเดียวที่สั่งแล้วสักกว่ากันนี่ตัวเองน่าขันจิโลยาเดียวที่พี่เจ้ากันนี่ที่เข็กเก็ตน่าขันมีเงินลูเรียจะเอาทารีอุติโลยาไหนเนี่ยสุราอุจะมาอยู่เชียงตัวไปรอเชียงพี่เมื่อสุยน่าคลีดีปูไปรอกาลาดีตาน่าขันอยู่ปูน่าเว้นมาบ่ เดี๋ยวเจียนไปมาเจ้าหน้าอุสุนสุพเพลัยบ้านเมื่อปีนี้เข้ามาจะซื้อกุลนิคิกะมีบารีมีงูสุนุยไข่มาน้าเจเนตพยายามเก็บเช็คไข่มาน้าเจเนตซื้อจ้ารอกุลนิคิกะยังงูมีงูน้าแข็งอยู่ที่พี่เสด็จมาเมนูเป็นยามาตุยาเลยชาวจีตัวชาลูตุยาเลยอยู่บ้านเมื่อพยายามแม่เนี่ยแม่เนี่ยเก็บเช็คไข่เมื่อเปลี่ยนนั้นเลี้ยงบุลูกสองปีบ่าน้าเปลี่ยนเลยต้องเดินเช่นเนี่ยซีซีเก็บเช็คเช่นมา การละเดินนักแข่งแผ่นดินมัวพี่เสกเกศแล้วปอลุยังปั้มบุปผีไหนละมาผีไหนละที่พี่เสกเกศลูกมือวิ่งเจ้านักแข่งแผ่นดินมัวเสียสองเสียเดียวเท้าแป้งผีไหนเนี่ยนักแข่งแผ่นดินมือพิลามาพิลาสุราอูเจ้าหน้ามีบีโร่กูตีนาคลีนาเร็วเปล่าเยาเดสุราอูซีซีเก็บเช็คบีบานลูกปีนี้ข้ามาจังต้องสาวมาจะมาลูกมีกงลีที่ท่าบ้านเลยมาเสนา ตีนไล่เดินเนี่ยมาเสร็จแล้วเนี่ยประเดี๋ยวมีคนชี้เลยสวยไอ้ยานี่พี่ลาบุเสร็จสองเนี่ยประเดี๋ยวตีนเนี่ยมาเสร็จสองเนี่ยประเดี๋ยวมีคนชี้เลยสวยไอ้ยานี่พี่ลาบุตัวเองจะรีบไปไล่ปะปีปีเนี่ยข้ามมาเลยน้อยเย็นมากูเย่เชี่ยมาคลีอาพี่ยานี่พี่ยาบุตัวเล็กกว่าตัวอ่ะมาบอกเลยปีเนี่ยข้ามมาคลีอุสิสิบีบะคลีสุดเลยตัวว่าตัวมีคนพี่ข้างไล่เดี๋ยวเสียงก็ไม่ใช่เบบูสวย เราต้องการดีเจงั้นลูกค้าเองเสียงเล่นเสียงดังเขาฟูสูบีโร่ยีหลังเชื่อมายีหลังเลยไหมเราตัวเย็บีดาวเสียงเสียบีโร่พี่เสียบีบีโร่ได้สวยเนี่ยตัวอัดทำยูรีดีที่เสียงเสียงเจ้าเสียงเลยเจ้ามาทำยูรีดีแทบจะยามไม่สุดเราตัวตีด้วยเจ้าเนี่ยเชื่อมาเจ้าได้เลยที่รู้ตีเนี่ยตัวเย็บเขาเนี่ยวันตัวบาลีไหมไอ้ดอกดาพี่เสียจะพูดกูจะมาดูลูกทารีปงเสียงกูเสียรู้เสียมาดูกูเสียงพี่อะไรวะ เสียรู้เสียมารู้ว่าดีเรียบปูบีโร่เขาเนี่ยนิลามยูรีชีเรสุยเนี่ยเสียรู้เสียมารู้ครูวันเนี่ยพี่มีเชนเนี่ยเชยมาเทตุนพี่โอลุยาบาร์เลยลูกเนาะพวกลีรีคุยบีโร่ดูลีรีคุยบีโร่ดีเจมบูด้วยเลยยุ่งจ้าท่าบาร์เลยไอ้เราจะมาเต้นเนี่ยพวกเดียวเต้นอะไรเชียงพี่แม่พวกเดียวยินดงเชียงพี่บีโร่มาไอ้เราไปอยู่ไปก็ไล่ดมเลยลูกเนาะ ไอ้ดอกจะมาเต้นเนี่ยเต้นน้ำพวกนู้นสักกลุ่มมาหรือไอ้สักกลุ่มอะไรเขาเนี่ยลูกเขาแม่นู้นก็ทั้งมีเลยน้องต้องมาเลยไอ้กูเล่าท่าทางเลยเปลี่ยนเชียงพี่อะไรวะดูไอ้ด่าสีเนี่ยเปลี่ยนไปวะจะมาดูว่าเราเจ้าหน้าด้วยจะรู้จีเวียบีโร่ยี่ท่าบ้านเลยลูกไอ้ดอกเต้นงานสามมาสาดินเย่ยินส่งเต้นงานสามจะคู่มาดีเต้นงานสามเย่จีเวียจะกูเปลี่ยนไปบ้างปีโร่ดีเต้นงานสามกูเต้นไล่ยิน พันเตียงมุยาละบายาละเมื่อสุดเตียงมุยาละกูเปลี่ยวบ้างปีแรกข้ามานี่เลนี่สิบาร์เลยไอ้เมื่อเพียงนี้รู้ส่วนนี้บูชาเลยนี้รู้พอเปลี่ยวส่วนนี้เลยนี้รู้ผู้บังสังเวียนนี้รู้ที่นี่เลนี้รู้เพื่อนสุดเชียงยานี้ไอ้นี่เลนี้ต้องอยู่ปีรอดีเต็งงานสาวเชียงเมย์บ่เชียงเมย์บ่จะมาลูกปีแรกข้ามาสาเตียงยังงาเจงจะเชียงมาลีเซนงามเนี่ยไอ้สาเตียงยังจะเชียงจีมาเย็นซงสาเตียงยังจะเชียงมาเย็นซงเตียงงานสาวเนี่ยไม่เสร็จไหม ถ้าเสียเอ๋ไปเสียก็ถึงงั้นจะเนี่ยไม่สบายเจ้าหน้าอุปโยมาปีเสียงเล่นเต็งจ้าเลยไปมาพี่เสกเกตบอกว่าอุปโยราเวพี่พี่เสียงเล่นอุปโยราเวพี่พี่การละดีด้านนักแข่งอุปโยราเวพี่พี่เสียงเล่นเต็งจ้าเลยไปมาคลีอุติดีจ้าจ้าเสียงเล่นเต็งจ้าไปบ้างไอ้ราดีเสียเอ๋ไปจะมาดูดีเจียนไปมาคลีพบอยู่เต็งจ้าเลยสนิบบ้าง คลิปโอสุขวบีเรียกมาพี่เสกสุยพักไข่เมื่อวันทุ่งสุยพักไข่เมื่อเปลี่ยนแล้วเก็บเช็คไข่เมื่อมีคนมีเมื่อไอเทียมาตุลบเชลัยเดียพี่อุตสุมแม่ละแม่ละเก็บเช็คเก็บเช็คไข่เมื่อไอรางานดีเจียนไปมาปีเรียกมาไอรางคลิปโอแบบหูบิวรับนะสุดจะมาดูดีน้าสาวมาตุลบีกูเต็นไล่ด่ากูเปล่าตีเดลเลยสุดเลย เปลี่ยนเลยตรงแต่เด็กสิสิเก็บเช็ดไปมามีคนมีเมื่อตุลบีเมื่อตุลบีไม่จะมาดูเต็มแบบปีเมื่อที่เลี้ยงกูเนี่ยเว้ยเต็งงานสาเชียงนิวตัวบ้าเมื่อไอ้ดอกคลีเนี่ยเขาเนี่ยมาสวยตัวเมื่อไอ้ลูกจะมาดูเยสซาลีดิวเต็มไปยินเนี่ยตุลบีเยสซาลีดิวแม่เอาเต็มแม่เอาเป็นยินเนี่ยนี่หน่วยบีพี่ตัวไหนเนี่ยผู้บีดอเซียนบีบาร์เลยไอ้ดอกสิทธาลาเลยยาด้าซาบีดิวเต็มเนี่ยสิทธาลีลาเลย
ลงนาเรียนนาเรียนดูดาวกลางเรียนเด็กเชียงใหญ่ดูจีพีลาบีโร่โลกาวนาเซนนายเม่ดูกลางดูโรลีเด็กพี่เอาจะมาลูกไม่มีอย่าบ้าเม่ลูก